ཚོགས་པ་འདི་ན་བཞུགས་ཏེ་ཡོད་མཁན་ནི་ཏེ་ནེ་ཚོགས་མི་སེར་སྐྱ་ཕོ་མོ་རྒན་གཞོན་ཚང་མ་ལ་ཡ་ཇུ་ལེ་ཞུ་ཡིན། བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ང་ཏང་ཉི་མ་36པའི་ཞག་པོ་ང་ཏང་ཤ་ཅེས་སི་ཆོས་རྒྱལ་སྲས་ལག་ལེན་37མའི་ནང་ནེ་ཡང་ཏེ་ནེ་རྩུབ་ཚིག་མང་བ་སྤོང་བ་ཞུ་མཁན་པོ་ཧ་ལ་ལེ། ཏེ་བོ་ཨིན་ཙུག། ད་ཏེ་བོ་ང་ཏང་མདང་ཡི་སང་སྔ་ལ་ང་ཏང་ཕར་ཕྱིན་དྲུག་གི་ཉམས་ལེན་པོའི་སྐོར་ལ་བཤད་དང་། ད་ཕར་ཕྱིན་དྲུག་གི་ཉམས་ལེན་པོ་རྒྱལ་ལ་ཞིག་ཡོང་ཅེས་ལ་སྤུས་ཀ་དག་པོ་ཞིག་ཡོང་ཅེས་ལ་ཕར་ཕྱིན་དྲུག་གི་ཉམས་ལེན་པོ་པེ་ཅིག་ཉམས་ལེན་བདེན་པ་ཁོ་རང་རྒྱལ་ལ་ཞིག་ཡོང་ཅེས་སི་ཕི་ཡ། ཏེ་ནེ་ཡང་ང་ཏང་ཅིག་ཉམས་ལེན་བདུན་ཅིག་བཤད་འདུག་ག་ལེ། ཏེ་ཡོག་པ་ཕར་ཕྱིན་དྲུག་གི་ཉམས་ལེན་ཡོག་པ་ཉམས་ལེན་བདུན་ཅིག་ཀ་བོ་ཕར་ཕྱིན་དྲུག་གི་ཉམས་ལེན་པོ་གཟུགས་པོ་ཙོགས་ཤིག་ཨིན་ན་ཨི་གུན་ད་གཟུགས་པོ་བདེ་མོ་འཇོག་བདེ་མོ་ཙོགས་ཤིག་ཨིན་ན་ཨི་ཏེ་སྟིང་ནེ་ཡོད་ཀ་ནེ་ཨི་ང་ཏེ་ཉམས་ལེན་བདུན་པོ་ཏེ་གཟུགས་པོ་མཛེས་པོ་བོའི་ཀ་ཡང་མཛེས་པོ་ཅོ་ག་ནེ་རྒྱན་ཆ་ཙོགས་ཤིག་གྱུར་ར་ཟེར་ཏེ་ཧ་ལ་ལེ། ཕར་ཕྱིན་དྲུག་གི་ཉམས་ལེན་པོ་སྤུས་ཀ་དག་པོ་ཞིག་དང་རྒྱལ་ལ་ཞིག་ཡོང་ཅེས་སི་ཕི་ཡ། ཏེ་ནེ་ང་ཏང་ཉམས་ལེན་བདུན་བཤད་འདུག་ག་ལེ། ད་ཏེའི་ནང་ནེ་ཏེ་དེ་རིང་ཉམས་ལེན་བཞི་པ་བོ་ཨིན་ནོག་ཧ་ལེ། ང་ཏང་ཉམས་ལེན་དང་པོ་བོ་ཅི་ནོག་ཞུ་ན། ཏེ་ནེ་རང་གི་འཁྲུལ་རྟགས་སྤོང་བ་ཟེར་ཏེ་རང་རང་སྐྱོན་གུན་ཧ་གོ་སྟེ་ཏེ་བོ་སྤང་ཅེས་པོ་ཉམས་ལེན་དང་པོ་དང་ང་ཏང་ཚར། ཏེའི་སྟིང་ནེ་ང་ཏེ་བྱང་ཆུབ་སེམས་དཔའ་ལ་ཡ་ཉེས་པ་མང་བ་བྱང་ཆུབ་སེམས་དཔའ་ལ་ཡ་སྤེ་ར་བཙོག་པོ་ཟེར་ཅེས་ཧ་ལ། འོ་ཁོ་མ་ནེ་ད་ཅི་ནོག་སྐྱོན་ཟེར་ཅེས་འོ་ཏེ་བོ་ང་ཏང་སྤང་དགོས་ས་ནོག་ཟེར་མཁན་པོ་ང་ཏང་ཉམས་ལེན་གཉིས་སོང་། ཏེ་ནེ་གསུམ་པ་བོ་ཅི་ལོ་ཟེར་ན་ཏེ་ནེ་རང་རང་མཛའ་བཤེས་ཁྱིམ་དང་ཨེ་ནེ་སྦྱིན་བདག་གི་ཁྱིམ་གུན་ལ་ཡ་ཆགས་པ་སྤང་དགོས་ས་ནོག་ཟེར་མཁན་ནི་ང་ཏང་ཏེ་བོ་ཚང་ཀ་སོང་ཚར་ཏེ་ན། དེ་རིང་ང་ཏང་རྩུབ་ཚིག་སྨྲ་བ་སྤོང་བ་ཟེར་མཁན་པོ་ལ་ད་རྩུབ་མོའི་ཚིག་སྨྲ་བ་སྤོང་བ་ཟེར། ད་ཨི་རྩུབ་མོའི་ཚིག་ཟེར་མཁན་པོ་རྩུབ་ཚིག་ཟེར་མཁན་པོ་དག་ས་ང་ཏང་མི་དགེ་བའི་བཅུའི་ནང་ནེ་ཡང་ལུས་ཀྱི་མི་དགེ་བ་གསུམ་ཏེ་ནེ་ཡིད་ཀྱི་མི་དགེ་བ་གསུམ་ཏེ་ནེ་ངག་གི་མི་དགེ་བ་བཞི་འདུག་ག་ལེ། འོ་ངག་གི་མི་དགེ་བ་བཞིའི་ནང་ནེ་ཏེ་ནེ་རྫུན་ཕྲ་མ་ཚིག་རྩུབ་ངག་འཁྱལ་ཟེར་མཁན་པོའི་ནང་ནེ་ཚིག་རྩུབ་ཟེར་མཁན་པོ་ཧ་ལེ་ད་ང་ཏང་གསུམ་པའོ། རྫུན་ནང་མན་ཕྲ་མའང་མན་ད་ཚིག་རྩུབ་ནང་ངག་འཁྱལ་ཟེར་མཁན་ནི་ཚིག་རྩུབ་ཟེར་མཁན་པོ་འོ་ཏེ་ཡིན་ནོག་ལེ། ད་དེ་རིང་ད་རྩུབ་ཅི་ལོ། ད་བྱང་ཆུབ་སེམས་དཔའི་ཉམས་ལེན་མཛད་མཁན་ཅིག་ཡིན་པ་ཡིན་ན་ཡང་ན་སངས་རྒྱས་སི་གོ་འཕང་ཐོབ་དགོས་ཤེས་ཧ་ལ་བསམ་པའི་བསམ་མཁན་ཅིག་ཡིན་ན་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་བསམ་མཁན་ཅིག་གི་ནམ་རྒྱུན་ནེ་ཡ་སྨོན་ལམ་བཏབ་བཞུགས་མཁན་ཅིག་ཡིན་ན་ཡང་ན་ཐེག་པ་ཆེན་པོའི་ཆོས་ལ་ཡ་དད་པ་ཡིད་ཆེས་ཡོད་མཁན་ཅིག་ཡིན་ན། ཡང་ཕྱོགས་གཞན་ཅིག་ནེ་ཞུ་ན་ད་བདེན་པ་རང་ང་ཏང་ཅིག་བོད་དང་ལ་དྭགས་དང་ཏེ་ན་ཚོགས་ལ་ང་ཏང་མོང་གོ་ལི་ཡ་ནང་ཧི་མ་ལ་ཡའི་རི་རྒྱུད་ལ་གོ་དར་ཁ་ནེ་ཆོས་པོ་ཉམས་ལེན་མཛད་མཁན་ཅིག་ཡིན་ན་ཏེ་ཐེག་པ་ཆེན་པོའི་ཆོས་ཤིག་ཉམས་ལེན་མཛད་མཁན་པོ་ཡིན་ཏེ་ཀྱག། ཏེ་ཏེ་ཟུག་ཞིག་ཡིན་ན་ཏེ་བདེན་པ་ཁོ་ར་བྱང་ཆུབ་སེམས་དཔའི་ཉམས་ལེན་གུན་ན་ང་ཏང་དོ་སྣང་མཛད་དགོས་ཤེས་ཀྱག། ཅི་ཞུ་ན་སངས་རྒྱས་ཏེ་ཏེ་ཟུག་མ་མཛད་ན་ཏེ་ནེ་དངོས་གནས་ཁོ་རང་ཅིག་ཚིག་སྐམ་པོ་ཞིག་ཙོགས་ཤིག་ཧ་ལ་ང་ཏང་སངས་རྒྱས་སི་གོ་འཕང་ཐོབ་ཤིག་ཟེར་ཏེ་ཚིག་སྐམ་པོ་ཞིག་ཙོགས་ཤིག་མ་ནེ་ད་དོན་དག་ནེ་བདེན་པ་ཁོ་ར་སངས་རྒྱས་སི་གོ་འཕང་ཞིག་ཐོབ་དགོས་ཟེར་ན་ཁ་ནེ་ཤད་ད་སྨོན་ལམ་བཏབ་པ་ཙོགས་ལ་བདེན་པ་དགོས་ཟེར་ན་ཏེ་ནེ་ང་ཏང་བྱང་ཆུབ་སེམས་དཔའི་ཉམས་ལེན་གུན་ན་ཏེ་ཡང་ང་ཏང་དོ་སྣང་མཛད་དགོས་ཟེར་ཀྱག། བྱང་ཆུབ་སེམས་དཔའི་ཉམས་ལེན་གུན་ན་ཡང་ཡང་ཐུགས་བསམ་སལ་དགོས་ཟེར་ཀྱག། ཏེའི་ཐོག་ནེ་ཡང་ང་ཏང་ཉམས་ལེན་ཅིག་ཙམ་ཐུབ་ཐུབ་ཅིག་མཛད་དགོས་ཟེར་ཀྱག། ཏེ་བོ་སོང་པ་སང་ང་ཏང་རྒྱལ་སྲས་ལག་ལེན་37མ་ཙོགས་སེ་ཨི་ཙོགས་སེ་ཀི་ཏབ་གུན་ཏེ་ནེ་མ་ནེ་ཁོ་རང་ང་ཏང་ཁག་ཅན་ནང་ནེ་ཁག་ཅན་ཅིག་གྱུར་ཏེ་ཡོད་ནོག། ཏེའི་ཡུལ་གུན་ན་དམིགས་བསལ་ལ་ཏེའི་ཡུལ་གུན་ན་ཀ་བོའི་ནང་ང་ཏང་སངས་རྒྱས་སི་གོ་འཕང་ཐོབ་ན་བསམ་པའི་ཚང་མའི་རེ་བ་མཛད་ད་སྨོན་ལམ་མཛད་ད། འོ་ཏེ་སོང་བ་ལེ། ད་དེ་རིང་ང་ཏང་ཨི་བོ་ད་རྩུབ་མོའི་ཚིག་སྤོང་བ། ད་རྩུབ་མོའི་ཚིག་ཟེར་ན་རྩུབ་མོ་རྩུབ་ཟེར་མཁན་པོ་ཧ་ལ། ཚིག་རྩུབ་ཚིག་རྩུབ་མོ་ཟེར་མཁན་པོ། ཀ་ཟུག་ཞིག་ག་རྩུབ་མོ་ཟེར་ནོག་ཟེར་ན་ང་ཏང་འཇམ་པོ་མན་མཁན་ཅིག་ག་ཅི་ད་ནི་རྩུབ་མོ་ཟེར་ནོག་ལེ་འདུག་ག། ད་འཇམ་པོ་མན་མཁན་ཟེར་ན་ཀ་ཟུག་གི་འཇམ་པོ་མན་མཁན་ད་ཚིག་གི་ནང་འཇམ་པོ་ཡིན་མ་ནེ་ཅི་ཡོད་ཀྱག། ཅ་ལག་ཅིག་གི་ནང་ཡིན་འགྲོ། དང་དཔེར་ན་ང་ཏང་སྣམ་བུ་ཙོགས་ཤིག་ཡིན་ན་ཡང་ན་གོན་ལག་ཙོགས་ཤིག་ཡིན་ན་ད་ང་ཏང་མདང་དེ་རིང་ཀམ་བལ་གུན་ཙ་པིག་ཞིག་འཇམ་པོ་ཙོགས་ཤིག་སྔན་མའི་ང་ཏང་ལ་དྭགས་རང་སྒྲུབ་མཁན་ནི་ཆ་ལི་གུན་ཡང་ཙ་པིག་ཞིག་རྩུབ་མོ་ཙོགས་ཤིག་འདུག་ག་ལེ། མང་སེ་འཇམ་པོ་མེད་མཁན་ནི་རྩུབ་མོ་ཙོགས་ཤིག་ཡོང་འདུག་ག་ལེ། འོ་དེ་ཙོགས་ལ་ད་རྩུབ་ཟེར་མཁན་པོ་འཇམ་པོ་མེད་མཁན་པོ་རྩུབ་པོ་ཟེར་ནོག་ལེ། འོ་དེ་ནོག་འཇམ་པོའི་ལོག་ཕྱོགས་པོ། ཧ་ཆ་ད་དེ་སོང་ང་ལེ། ད་ང་ཏང་ཚིག་ག་འཇམ་པོ་ནང་རྩུབ་པོ་ཀ་ཟུག་པ་ད་ཆ་ནོག་དེ་ཅི་པ་ད་ཆ་ནོག་ཟེར་ན་ཀ་ཚིག་པོ་རྣམ་ཅོག་ག་ན་ཉན་ན་ཉམ་པོ་སྙན་པོ་མེད། འོ་དེ་བ་ཚིག་རྩུབ་པོ་ཟེར་ནོག་ཧ་ལ། རྣམ་ཅོག་ག་ན་ཅིག་ཚོར་ཟ་ནེ་ཙ་པིག་ཞིག་ཡང་ཅིག་བདེ་མོ་མེད་མཁན་ཅིག་ཅིག་སེམས་མི་ན་ཅིག་སྐྱིད་པོ་མ་ཚོར་མཁན་ཙོགས་ཤིག་འདུག་ག་ལེ། འོ་རྣམ་ཅོག་ན་ཅིག་ཟུག་ག་ཙོགས་པའི་དཀགས་པོ་ཚོར་མཁན་པོ་ཚིག་རྩུབ་མོ་ཟེར་ནོག་ལེ། ད་དེ་ཚིག་རྩུབ་མོ་བོ་ན་མ་ནེ་མང་པོ་དེ་ཧ་ལ་ལེ། གཞན་མ་མིང་ངན་པ་བཏགས་ན་ཧ་ལ། མིང་འདོགས་ད་མིང་འདོགས་མིང་བཏགས་ན་དེ་ནེ་ཡང་དེ་གཞན་མ་ཅིག་ཐད་ད་མི་རུག་ག་ལེ། འོ་དེ་གུན་ཡང་ཚིག་རྩུབ་པོའི་ནང་ཆ་ནོག་ལེ། ཡང་གཞན་མ་ཚིག་རྩུབ་པོ་ཚིག་པོ་དེ་ཡང་དོན་དག་པོའི་ནང་ཅང་རྩོག་པོ་ཞིག་མེད་ནའང་ཡང་ཟེར་ཚུལ་བོ་ཡིན་ན་ཡང་ཙ་པིག་ཞིག་ཟུག་ཡང་རྣམ་ཅོག་ན་མི་ཆ་ཅེས་འདུག་ག་ལེ། རྣམ་ཅོག་ན་སྙན་པོ་མི་ཡོང་ཅེས་ཡ་དཔེར་ན་ངད་བཏང་ཅེས་ཙོགས་རིགས་དེ་ཟུག་ཞུས་ན་ཡང་རྣམ་ཅོག་ན་ཡང་ཟུག་མི་ཚོར་ཅེས། ཡང་དེ་ཟུག་མེད་ན་ལ་གཞན་མ་ད་དོན་དག་ནི་བདེན་པ་ཡིན་ནའང་ཡང་དཔེ་ཐོ་རང་གཞན་མ་སྨད་ར་བཏང་ཅེས་འདུག་ག་ལེ། ད་རྩོག་པོ་དེ་ཁྱེད་རང་ཅང་ཤེས་ས་མི་རུག། ཁྱེད་རང་ཨི་ཟུག་འདུག་ཨ་ཟུག་ཙོགས་འདུག་ཨི་ཟུག་ཙོགས་འདུག་ཨ་ཟུག་འདུག་ཨི་ཟུག་འདུག་ཟེར་ཏེ་དེ་ཟུག་ཟེར་ན་དེ་ཡང་དེ་བོ་སྨད་ར་དེ་བོ་ང་ད་ཚིག་རྩུབ་པའི་ཁོངས་གཏོགས་ཟེར་ནོག་ལེ། སོང་ང་ལེ། ད་ཚིག་རྩུབ་པོ་ཡང་ཕྱོགས་གཞན་མ་ཞིག་ནེ་ཞུས་ན་གཞན་མ་ཅིག་གནོད་ན་བསམ་པའི་ངན་སེམས་ཤིག་གི་གནོད་སེམས་ཤིག་གི་ཐོག་ནེ་དེ་ནེ་ཅིག་གཞན་མའི་རྣམ་ཅོག་ག་ཡང་ན་གཞན་མའི་སེམས་མ་གནོད་ཅེས་སི་ཚིག་ག་ཟུག་ཞིག་ཡིན་ནའང་དེ་གུན་ཚང་མ་ཚིག་རྩུབ་གྱུར་ཏེ་འདུག་ནོག་ལེ། ད་དེ་ན་ཐུགས་བསམ་ཡང་གཞན་མ་ཞིག་སལ་དགོས་ཤེས་ལ་དེ་ཡང་ཅིག་རང་རང་སེམས་མེད་ན་སྣང་བ་རྣམ་རྟོག་ཅང་མེད་ད་ལ་ཨེ་ཟུག་ཞིག་ཞུ་ཡང་ཚིག་གི་སྤེ་ར་ཞིག་ཟེར་ཏེ་ཨ་ངོ་ཆོག་ག་གནོད་བཏང་ན་ནི་དེ་བོ་ཡང་ཚིག་རྩུབ་པའི་ནང་ཆ་མེད་ཀྱག། དེ་བོ་ཡིའུ་ཅི་ནོག་ཟེར་ན་གཞན་མ་ཅིག་གནོད་དེན་བསམ་པའི་བསམ་པ་ཞིག་མེད་ཁ་མེད་དགོས་ས་ཀྱག་ལེ། གཞན་མ་ཅིག་གནོད་དེན་ད་དེ་བོ་ཡང་ཨི་ཝང་སྤེ་ར་ལ་རྩོག་པོ་ཞིག་ཟེར་ན་ཨི་ཝང་སྤེ་ར་རྩོག་པོ་ཞིག་ཟེར་ན་ད་ནི་གཞན་མ་གནོད་དེན་བསམ་པའི་བསམ་པ་ད་ཅི་ནི་མེད་དང་དེ་ན་ཁ་དྲང་པོ་མ་ནི་སྐད་ཅིག་ཁོ་རང་ཁ་ཨེག་ཙམ་ཅིག་གི་ཅིག་ཨ་ཝང་ཅིག་གནོད་དེན་པ་ཟེར་ཏེ་དཔེར་ན་རང་རང་ལག་པའི་ཀ་རང་འུ་ཞིག་ཡོངས་ཏེ་ལག་པའི་ཀ་ད་སོ་བཏབ་སེ་ཁྲག་ཅིག་འཐུང་བ་ན་པེད་ཁོ་རང་ང་ལ་དེ་ཟུག་ཞིག་པའི་སེམས་ཅན་སྡིག་པ་བསམ་པའི་བསམ་པ་ཡོད་དང་ཨ་ཅག་ནག་ཅིག་ཡང་པེད་ཁོ་རང་ཨི་ཀ་ནི་ཅིག་ང་རང་རང་ཨིན་བ་ཅིག་ཕོག་ན་ཨ་ཝང་ཐལ་ལྕག་བཏང་སེ་འབུ་ཚིག་སྡིག་པ་རིག་པེད་ཨིན་བ་ཙ་པིག་ཞིག་ཁྲག་ཅིག་ཙ་པིག་ཞིག་ཁྱེར་ན་ཨ་ཝང་ད་མ་ནི་སྲོག་ཁོ་རང་བཅད་ད་སེ་སད་བཏང་སེ་ཤོར་མི་ར་ལེ། ད་དེ་ཀུན་བདེན་པ་ཁོ་རང་སེམས་ནས་དུས་ཀྱི་ཀུན་སློང་ཟེར་མཁན་པོ་ཀ་བོ་ང་ཏང་དེ་ན་ལས་ཅོ་ཟ་ནས་མཉམ་པོ་ཀུན་སློང་པོ་རྒྱལ་ལ་ཞིག་ཡོང་མེད་ཀྱག་ལེ། ཨ་ཝང་ཅིག་གནོད་བཏང་པ་མཁན་པོ་ང་ཨིན་བ་གནོད་སོང་ད་ནི་ཨ་ཝང་གནོད་དེན་བསམ་པའི་བསམ་པ་ཞིག་སྐྱེ་ཀྱག་ལེ། དེ་སོང་པ་སང་ཚིག་རྩུབ་པོའང་ཨིན་བ་སྤེ་ར་རྩོག་པོ་ཟེར་ན་ཨ་ཝང་ཨ་ཅག་ན་མགྱོགས་པ་པའི་ཁ་ནས་མ་སྤེ་ར་ཤོར་ཆ་མི་རོ་ལེ། ད་དེ་ཀུན་ནང་ཀུན་སློང་མེད་ད་མ་ནས་མ་ནོག་ལེ། ཀུན་སློང་ཡོད་ཀྱག་ཡིན་ན་ཀུན་སློང་པོ་པེ་དུས་ཐུང་ཐུང་སོང་པ་སང་ང་ཏང་སེམས་མེད་ན་ཧྲན་ཏེ་ཅིག་ཚོར་མ་ཐུབ་པ་ནོག་ལེ། ད་དེ་ཙོགས་སི་ཚིག་རྩུབ་མོ་ཀུན་དེ་ནི་དངོས་གནས་ཁོ་རང་ད་རང་གཞན་གཉིས་ཀ་ཕུང་ཅེས་སི་ལས་ངན་པ་ད་ལྟ་ནས་ཀྱག་ལེ། ཀ་ཟུག་གི་ཞུ་ན་རང་རང་ཚིག་རྩུབ་པོ་ཟེར་ན་གཞན་མ་ཚིག་རྩུབ་པོ་ཚོར་ན་མཉམ་པོ་གཞན་མ་ཧྲོ་ཡོང་འདུག་ག་ལེ། གཞན་མ་ཧྲོ་ཡོང་ན་གཞན་མའང་དགེ་བ་མེད་མཁན་ཅོས་ང་ཏང་དགེ་བ་མེད་མཁན་ཅོས། ང་ཏང་སྡིག་པ་སོ་མ་ཅིག་བསགས། གཞན་མའང་སྡིག་པ་སོ་མ་བསགས་ཟེར་ཏེ་གཞན་མ་སྡིག་པ་སོ་མ་ཀ་ཟུག་བསགས་ཀྱག་ཟེར་ན་ཁོ་ཁོང་ཁྲོ་ཡོངས་པ་སང་དེ་བའི་འབྲས་བུ་ངན་པ་ཞིག་ཁོའི་མི་ན་ཀྱག་ལེ། འདུག་ག། ཡང་དེ་བོ་མ་ནི་ལ་གཞན་མ་ཁོང་ཁྲོ་ཡོངས་པ་སང་གཞན་མའི་ང་ལ་དགེ་བ་ཅོས་ཏེ་ན་དེ་བའང་རོབ་ཤལ་ཏེ་ཁྱེར་བཅུག་ག་ཀྱག་ལེ། ད་རང་རང་ཕུང་བཅུག་སྟེ་གཞན་མའང་ཕུང་བཅུག་ག་ནས་དེ་ཟུག་ཞིག་ཀྱག་ལེ་ཚིག་རྩུབ་པོ། དེ་ནི་མ་ནི་སྤེ་ར་མ་ནི་མང་པོ་ཞིག་མ་དོན་དག་མ་ནི་མེད་ད། ད་དང་དེ་ར་དེ་ཟུག་འདུག་ག་ལེ། ང་ཏང་ཡང་ཅིག་ཕྱི་རྒྱལ་བི་རྒྱལ་གུན་ཡུལ་མ་ནི་མང་པོ་ཞིག་ག་དེ་ནི་སྤེ་ར་སྤེ་ར་བཏང་སྟེ་སྤེ་ར་སྤེ་ར་ན་ཡང་ཚིག་རྩོག་པོ་རེ་ཡུས་ཞུ་རུ་ག་ལེ། ང་ཏང་ཡང་ཚིག་རྩོག་པོ་རིག་མཉམ་པོ་རེད་ལ་ཟེར་བཏང་ཅེས། འོ་ད་དེ་གུན་མ་ནི་ཁོ་རང་ཀ་དར་མཛད་དགོས་ཤེས་ཡིན་ཀྱག། ད་དང་དེ་རེ་ང་ཏང་གཞོན་གཞོན་མ་ནི་མང་པོ་ཞིག་རྒྱ་གར་རི་ཕི་ལོག་མ་རྒྱ་གར་རི་ཕི་ལོག་ཡོད་མཁན་མང་པོ་ཡོད་ཀྱག། དེ་ནི་ལ་དྭགས་སི་ཕི་ལོག་ཡོད་མཁན་མ་ནི་ཡང་མང་པོ་ནོག། སོང་ཙང་དེ་གུན་ཡང་གཞན་མ་གུན་ཡུས་ཟ་ནི་དེ་ནང་ཚིག་རྩོག་པོ་བོ་དེ་ཟུག་མི་ཡུས་མ་མི་ཅོ་ཅེས་ཙམ་ཐུབ་ཁོ་རང་ཧུ་ཤར་མཛད་ཅེས་དེ་མ་ནི་ཁག་ཅན་ཡིན་ཀྱག་ལེ། སྤེ་ར་ཅིག་དེ་སོང་བ་ལེ། ད་སྤེ་ར་གཉིས་ནི་ཡང་ཨི་ནི་ཨི་བོ་ཞུ་ཡིན་བསམ་པ་ཅི་ཞུ་ན། ང་ཏང་ངན་བཏབ་ཅེས་ཞིག་འདུག་ག་ལེ། དེ་པེ་ལ་དྭགས་ས་ཡང་ངན་མ་ཡང་མ་ཡང་ཅིག་ཨ་བི་མེ་མེ་རིག་ཡིན་ན་ཡང་ཁ་པེ་ངན་བཏབ་ཅེས་ཞིག་འདུག་ཞེས་སུ་ཁལ་མོག་པོ་ཅིག་གཏོང་ཞིག་པ་ཅིག་ནི་ཚོགས་པ་ཅིག་ནི་ཚོགས་པ་ཟེར་ཏེ་ཡང་ཅིག་ངན་བཏབ་ཅེས་ཞིག་མ་ནི་མང་པོ་ཞིག་གི་ཁ་སྦྱར་ཏེ་ཡོང་འདུག་ག་ལེ། ད་དེ་གུན་ནང་བསྟན་པ་ཁོ་རང་ཚིག་རྩུབ་ཡིན་ནོག་ལེ། ཁོ་རང་དཔེར་ན་དེ་བོ་ངན་པོ་རང་ར་ཕྲུ་གུ་ཙོགས་ཤིག་དང་རང་ར་དམིགས་བསལ་ལ་འབྲེལ་བ་ཡོད་མཁན་དེ་ཚོ་དེ་ཡང་ངན་བཏབ་ཅེས་ཆ་ན་ནི་ཡང་དེ་གུན་ཙ་པིག་ཞིག་ཙ་པིག་ཞིག་ཚིག་ཟུག་ཅེས་སང་ཨི་ཟུག་ཡོད་ཀྱག་ལེ། འཇིགས་སྣང་ཙ་པིག་ཞིག་ཡོད་ཀྱག་ལེ། ང་ཏང་སོ་ལོ་མོན་ཟེར་མཁན་ནི་ཨི་ཟུག་ཤོད་ཀྱག་ཡ་ལེ། ང་ཏང་གླིང་ཕྲན་ཅིག་ལེ་ཐ་མ་ཚང་མ་མཚོས་སྐོར་ཏེ་ཡོད་མཁན་ནི་ཡུལ་ཅིག་སོ་ལོ་མོན་ཟེར་མཁན་ཅིག། དེ་སོ་ལོ་མོན་ཟེར་མཁན་ནི་ཡུལ་བོ་ཀ་ཟུག་མཛད་དེ་ཀྱག་ཟེར་ན་ད་མི་གུན་ནི་ད་གང་བ་ལ་ཧ་ལ་ང་ཏང་གྲོང་གསེབ་དེ་ཡུལ་ལ་འདུག་མཁན་ནི་མི་གུན་ནི་ལྕང་མ་ཆེན་མོ་ཞིག་ད་ཡུ་ལྕང་མ་འགྲིག་མི་རུག་ང་ཏི་བཅད་དགོས་སོག། ང་ཏང་མེ་བཏང་ཅེས་ཡིན་འགྲོ་ཡང་རྒྱུ་མཚན་གཞན་མ་གཞན་མའི་ཕི་ཡ་དེ་ལྕང་མ་བོ་འགྲིག་མི་རུག་བཅད་དགོས་སོག་དེ་ཟུག་བསམ་མ་ན་མཉམ་པོ་ཁོ་ནི་ཅི་ཅོ་ཡ་ཀྱག་ཟེར་ན། ད་ཁོ་ཡུལ་པ་ཚང་མ་ལྕང་མའི་མདུན་པ་འཛོམས་པ། དེ་ནས་འཛོམས་ཏེ་ན་པེ་ལྕང་མའི་མདུན་པ་འབར་ར་ཀྱག་ལེ། དེ་ལྕང་མ་རྩོག་པོ་འདུག་ལྕང་མ་ཁྱེད་རང་ཨེ་ཟུག་ད་འདུག་ལྕང་མའི་མདུན་ལ་པེ་ཚང་མས་ངན་བཏབ་ཅེས་མ་ན་ངན་བཏབ་པ་ཀྱག་ལེ། དེ་ངན་བཏབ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 ་སྟེ་ན་ དེ་ནས་ཡུལ་པ་ཚང་མ་ལོག་སེ་ཆ་ཀྱག་ད། ལོག་ཆ་ན་མཉམ་པོ་དེ་ལྕང་མ་བོ། ཅིག་ཉི་མ་28་ཉི་མ་29་ཉི་མ་30་ཅིག་ཚག་པ་ལྕང་མ་བོ་པད་སྐམ་འདུག་ཞུ་རུ་བ་ལེ། སོང་ཙང་སྔགས་ཀྱི་ནུས་པ་དེ་ཚོ་ཡོད་ཀྱག་ལེ། བདེན་པ་ཁོ་རང་སྤེ་ར་ངན་བཏབ་ངན་བཏབ་ངན་བཏབ་ལྕང་མའི་མདུན་ལ་ང་ལྟ་ན་ལྕང་མ་ཡང་ཞིག་གང་ཨ་སར་སོང་སྟེ། འདུག་ག་ལེ། ལྕང་མའང་དེ་ངན་ཙོག་པོ་ཟུག་སྟེ་ལྕང་མ་སྐམ་མ་ཀྱག་ལེ། འདི་བདེན་པ་ཡིན་ནོག་ལེ། དང་དེ་རིང་སྤེ་ར་ནོག་ལེ། སོ་ལོ་མོན་ཨའི་ལེན་ཟེར་མཁན་པོ་ན། ལྕང་མ་ཁོ་རང་སྐམ་མ་ཀྱག་ལེ། སོང་པ་སང་ང་ཏང་ཡང་སྤེ་ར་ཙོག་པོ་ལྕང་མ་མ་ན་ལ་ད་མི་ནང་མི་ཨ་འོང་ཡོང་བ་སྤེ་ར་ཙོག་པོ་ངན་བཏབ་ཅེས་སང་དེ་ཚོ་ཀུན་ཧ་ལས་ཅེས་མ་ནི་ཁོ་རང་འཇིགས་སྣང་ཚ་དེ་ནོག་ལེ། བདེན་པའི་ཁོ་རང་། དཔེར་ན་ཨ་བ་དེ་མེ་མེ་རིག་གི་ཡང་ཨ་མ་ལེ་རིག་གི་ཨ་བ་ལེ་རིག་གི་ད་ཡང་དེ་བདེན་པ་ཁོ་རང་ཞག་དང་ནི་སེམས་མེད་ན་མ་ཟེར་ན་ཁ་ཏང་ཙ་པིག་ཞིག་ཧྲོ་ཡོང་ཟ་ནི་དེ་ནི་མ་ནི་ཡང་ཕྲུ་གུའི་ཙོགས་ཤིག་ཡིན་ན་འདྲ་ཨེ་ཟུག་ཤིག་ན་མ་ནི་ཟན་མི་ཐོབ་ཅེས་ཟེར་ཡ་ཚོ་རོ་དེ་ཟུག་རུ་ཟེར་ན་ད་དེ་འུན་ཙ་པིག་འཇིགས་སྣང་ཡིན་ཀྱག་ལེ། པེད་ཁོ་རང་ཐུགས་བསམ་རྒྱ་ལ་སལ་དགོས་ཤེས་ཡིན་ཀྱག། དེ་ནི་ད་ང་ཏང་ཡང་ང་རང་ཆུང་ཟ་ནི་དེ་ཟུག་རུ་མཐོང་བ་ལེ། ཅི་ཞུ་ན་ད་དེ་བ་ལང་རིགས་ཙོགས་རིགས་དེ་ཟུག་རེ་ཡ་ངན་བཏབ་སྟེ། དེ་ནི་ཅི་ལོ། ཧྲིང་ངེ། ཨི་ཟུག་ལོ་པ་པ་བུ་བ་བཏབ་ཅེས་ཟེར་ཅིག། ད་དེ་ཤི་དེ་ན་དེ་ཀོ་བ་བོ་དེ་ན་ང་ཏང་པ་པི་གཡོག་པ་བཏབ་ཅེས་ཟེར་ཏེ་ད་པ་པི་གཡོག་པ་བཏང་ཅེས་ཟེར་ཏེ་ཅི་འདུག་ག་ལེ། ད་དེ་ཟུག་གི་པེ་ངན་ད་ཡང་ངན་བཏབ་མཁན་པེ་ཡང་སྤ་ཡང་སྤེ་ན་ཡིན་དེ་ཡིན་མཁན་ཙོགས་ཤིག་ག་མ་ནི་ངན་གུན་མ་ནི་སྤེ་ར་མ་ནི་བཙོག་པོ་བཙོག་པོ་རིག་འདུག་ག་ལེ། ད་ཡང་དེ་ཟུག་མི་འདྲ་མི་འདྲ་འདུག་ག་ལེ། ད་ཁ་དྲང་པོ་ཡིད་དུ་མང་། འོ་ཙོགས་ཡ་མཚན་ཡ་མཚན་རིག་ཟེར་འདུག་ག་ལེ། ད་དེ་ཀུན་པེ་ཁོ་རང་ཨི་ཟུག་ཀུན་ཀྱག་ལེ། སྡིག་པ་ཆེན་མོ་ཡིན་ཀྱག། བདེན་པ་ཁོ་རང་ངན་མང་པོ་ཞིག་ཟུག་ཨང་སྲིད་པ་ནོག་ལེ། འདུག་ག། བདེན་པ་ཁོ་རང་ངན་ཟུག་སྟེ་ཨ་ངོ་ཆ་ཅི་དོང་ཆ་སྲིད་པ་ནོག། སྨོན་ལམ་ཟེར་མཁན་པོ་མ་ཁོ་རང་ཨི་ཟུག་ད་ངན་བཏབ་ཅེས་པོ་ཅིག་ཅིག་སྨོན་ལམ་ཞིག་ནོག་ལེ། ད་སྨོན་ལམ་ལོག་པ། སྨོན་ལམ་ངན་པ་བཏབ་སྟེ་ནོག་པ། ཨི་ཟུག་ཆ་ཞིག་ཨི་ཟུག་ཆ་ཞིག་ཨི་ཟུག་ཆ་ཞིག་ཟེར་ཏེ། དེ་དུས་ངན་བཏབ་ཅེས་པོ་སྨོན་ལམ་བཏབ་སྟེ་ནོག་ལེ། སྨོན་ལམ་བཏབ་ཅེས་ཟེར་ན་སྨོན་ལམ་བཟང་པོ་མ་ནེ་ལ་སྨོན་ལམ་ངན་པ་བཏབ་སྟེ་ནོག་ལེ། ཚིག་རྩུབ་པའང་འགྱུར་ཏེ་ཡོད་དེ་ནོག། སྐྱོད་པ་སང་ད་དེ་ཀུན་ཙ་པིག་ཞིག་ག་དར་མཛད་དགོས་ས་ཀྱག་ད། ཧུ་ཤར་མཛད་དགོས་ས་ཀྱག། དེ་མ་ནེ་པེ་ཁོ་རང་བདེན་པ་ཁོ་རང་མ་ནེ་སྡིག་པ་ཆེན་མོ་བསགས་ཅེས་སི་རྒྱུ་ཞིག་ག་ཆ་ཀྱག། ད་དེ་ངན་བཏབ་ས་ཀུན་ཅི་པ་ད་བྱང་ཆུབ་སེམས་དཔའི་སྤྲུལ་པ་ཅིག་དང་ཡང་པེ་ཉམས་ལེན་ཅོ་ཅེས་ལ་ཅོ་མཁན་ཅིག་དང་ཆོས་པ་ཅིག་དང་དེ་ཟུག་ཤེས་ན་འོ་ད་བདེན་པ་ཁོ་རང་དེ་ནི་ཅི་ཤེས་ཨེ་ད་ཀུན་ནས་ཀུན་ནས་དེ་ཡང་ངན་ཅིག་བཏབ་རེས་རེ་རེ་ཡ་དམྱལ་བ་སྐྱེ་ཅེས་སི་རྒྱུ་བསགས་འགྲོ་ཅི་པ་ད་ཅིག་ཆ་ན་ནི། དེ་ན་ནའང་དེ་ནི་རང་ར་ཅིག་རྙོག་ཙོགས་ཤིག་ཆ་ན་ནི་པར་ཡ་གྲྭ་པ་རིགས་ཅི་དང་རིགས་མ་འགྲིག་ཟེར་ན་དེ་ཟུག་ཡང་ཟེར་རེད་པ་ནོག་པ། དེ་ནི་མ་ནི་དཀོན་མཆོག་གསུམ། འོ་ད་མི་ཚེ་གང་པོ་ཨ་ངོ་ཆོས་སི་ལེན་འདུག་ག་ནི་དེ་ཟུག་ཞིག་ག། དེ་ནི་ངན་བཏབ་ཅེས་དང་དེ་ཟུག་ཞིག་ཁ་ནས་ཤོར་ན་ད་དེ་ཀུན་ཡང་ཚ་པེ་ཞིག། ང་ད་དེ་ཟུག་ལོ་རྒྱུས་ཅིག་མང་པོ་འདུག་ག་ལེ། སྔན་མ་དེ་ཟུག་དེ་ཟུག་ཞིག་ཟེར་པ་སང་ཁོ་ཨི་ཟུག་སོང་རྒྱག་ཟེར་ཏེ་འོ་ན། ཡང་ཨི་ཟུག་ཞིག་འདུག་ག་ལེ། དེ་སྔན་མ། ད་པེད་ཁོ་རང་སྔན་མ་སངས་རྒྱས་སི་དུས་ལ་ད་ང་ཨི་རུངས་པོ་མ་ནེ་གསལ་པོ་ཞིག་ཏུ་མི་རག། སངས་རྒྱས་སི་དུས་ཤིག་ག་དེ་ནི་ཡུལ་ཞིག་ག་པེ་ཁོ་རང་ཉ་པ་མ་ནེ་500་ཞིག་གི་ཉ་ཟུན་ཀྱག་ཟེར་དོ་ལེ། ཉ་ཟུན་མ་ན་མཉམ་པོ་དེ་ནི་མ་ནེ་ཁོ་ནི་ད་དེ་ཇ་ལི་ཙོགས་པེ་ན་ཉ་ཆེན་མོ་ཞིག་ཁ་ཀྱག་ཟེར་དོ། དེ་ནི་ཁ་པ་ཨིན་བ་ཁུ་དེ་ཁྱོང་ཨིན་བ་ཁྲུད་དེ་ཁྲུད་དེ་ཁྲུད་ཁྲུད་ཁྲུད་དེ་རྒྱ་མཚོ་ཐ་མ་ཁྱོང་ཟེར་ཕི་ལོག་ཅིག་ཕིང་ཡ་ན་མཉམ་པོ། ཉ་མ་ནེ་མགོ་ཙམ་ལོ་མ་ནེ་མགོ་མ་ནེ་ཕ་ལན་ཇུད་ཀ་ནེ་མ་ནེ་10་20་མ་ལོ་ཨེ། མགོ་དེ་ཙམ་ཞིག་མ་ནེ་མང་པོ་ཡོད་ཀ་ནེ་ཉ་ཞིག་ཡོངས་ཀྱག་ཟེར་དོ་ལེ། དེ་ནེ་དེ་ཉ་ཧ་རན་སོང་ཀྱག་ད་མ་ནེ་མི་ཚང་མ་བོ་དེ་ཁྱོངས་ཀྱག་ད་མ་ནེ་ཡོད་ལྟོ་ཚང་མ་ནེ། མགོ་མི་འདྲ་མི་འདྲ་དུ་བ་ལང་མགོ། ར་མའི་མགོ། རྟའི་མགོ། ཡང་ཅི་དོང་ཞིག་མགོ་གཉིས་མགོ་ཚོ་མ་ནེ་མགོ་མ་ནེ་མང་པོ་ཡོད་ཀ་ནེ་དེ་ཟུག་ཉ་ཞིག་མ་ནེ་ཟུམ་སྟེ། མ་ནེ་ཧ་རན་སོང་སྟེ་ད་མ་ནེ་མི་ཚང་མ་བོ་དེ་ཁྱོངས་ཀྱག་ཟེར་དོ་ལེ། ལྟ་ལ་འོ་ན་ད་མི་ཚང་མ་ད་ཁ་འཛོམས་ཤག་ད་ཁོ་བོ་མ་ནེ་ཡ་མཚན་ན་ལ་མགོ་ཡི་ཟུག་མང་པོ་ཡོད་ཀ་ནེ་ཉ་མ་ནེ་ཀ་ཟུག་ཤི་ནོག་ཅི་ནོག་ཟེར་ཏེ་མ་ནེ་མི་ཚང་མ་ཧ་རན་སོང་སྟེ་དེ་ཟུག་མ་ནེ་ད་ལྟད་མོ་ཙོགས་ཤ་པོ་དེ་མ་ནེ་མི་ཡུལ་ཡུལ་ནེ་མི་མང་པོ་ལྟ་ཡོང་ཤག་ཟེར་དོ་ལེ། འོ་ཡི་ཟུག་ལོ་མགོ་18་པ་ལོ། མགོ་18་པའི་ཉ་ཞིག་ཙོགས་ཟུམ་པ་སང་དེ་ནེ་མ་ནེ་མི་མ་ནེ་མང་པོ་ཡུལ་མ་ནེ་མང་པོ་ནེ་མི་ལྟ་ཡོང་ཤག་ཟེར་དོ་ལེ། དེ་ནེ་ད་ལྟ་ཡོངས་པ་སང་ད་དེ་ཟུག་ཏུ་ཞིག་ག་སངས་རྒྱས་སི་མཁྱེན་ཏེ། དེ་ནེ་སངས་རྒྱས་སང་དེ་ཀ་འབྱོན་ཀྱག་ཟེར་དོ་ལེ། སྐྱོད་དེ། ད་མི་མང་པོ་འཛོམས་སོང་པ་སང་དེ་སངས་རྒྱས་སི་ཐུགས་ཀ་མཁྱེན་ཏེ་ད་ཨི་དུས་མ་ནེ་བདེ་མོ་ཞིག་ཡིན་ཙུག་སོང་པ་སང་ང་ཏང་ཨི་དུས་པེ་ཀ་ང་ཏང་ཨི་མི་མང་པོ་ཞིག་གང་འཛོམས་སེ་འདུག། ད་ཨི་དུས་པེ་ཀ་ང་ཏང་ཆོས་ཤིག་གི་ཨི་ཟུག་ཞིག་ཅོ་ན་མི་མང་པོ་ཞིག་ག་ཕན་ཅི་འདུག་ཧ་ལ་བསམ་སེ་སངས་རྒྱས་སང་དེ་དུས་པེ་ཀ་དེ་ཇ་ག་ཀ་འབྱོན་ཀྱག་ཞུ་རོ་ལེ། དེ་ནེ་ད་མ་ཕེབས་ཀྱག་ཞུ་རོ་ལེ། ཕེབས་ཏེ་ན་དེ་ནེ་སངས་རྒྱས་སི་ཅིག་སངས་རྒྱས་ས་ཁ་ཆ་ན་མཉམ་པོ་དེ་ནེ་སངས་རྒྱས་སི་བྱིན་རླབས་ཙོགས་ཤིག་འདུག་བ་ལེ། སངས་རྒྱས་སི་ང་ཏང་ཅི་ཞུ་ནོག་ད་བྱིན་ ང་ཏང་ཨི་ཟུག་ཞུ་ནོག་པ། བྱིན་གྱིས་བརླབས་པ་ཧ་ལ། ཐུགས་ཀྱི་བྱིན་གྱིས་བརླབས་ཏེ། དེ་ནས་འོ་དེ་དེ་ནས་ཉ་བ་བྲིས་སྐྱག་ཞུ་དང་དེ་ནས་ཁྱེད་རང་ཨི་ཟུག་ཀ་ཟུག་གི་སོང་ཁྱེད་རང་མགོ་18་ཀ་ཟུག་གི་སྐྱེས་ཏེ་ཡོང་དེ་ཟུག་གི་ཟེར་ན་མཉམ་པོ། དེ་ན་ཁོ་བ་དང་ངོ་ཤེས་ཤིག་ཙོགས་ཤིག་དེ་ཟུག་ཞིག་ཡོད་ནང་མེད་ནང་དེ་ནས་ཁོ་པས་སངས་རྒྱས་ཟེར་དེ་ཟུག་ཞིག་བྲིས་པ་སང་དེ་ནས་མ་དེ་བས་བྱིན་རླབས་ཙོགས་པས་ཁོ་ཨི་དུ་ཡོངས་ཏེ། སྐྱེ་བ་སྔན་མ་ཨི་དུ་ཡོངས་ཏེ། དེ་ནས་ང་ན་སྐྱེ་བ་སྔན་མའི་བྱས་ཏེ་ཡོང་ཟེར་ཏེ་འོ་ན་སྐྱེ་བ་སྔན་མ་ཀ་ཟུག་ཡོང་ཟེར་ན་འོ་ན་སྐྱེ་བ་སྔན་མ་ང་ཧིན་དུ་ཞིག་ག་ཡོད་པིན། ཧིན་དུ་ཞིག་གི་ནང་ཞིག་ག་ཡོད་པིན་ཟེར་ཏེ། ད་ཧིན་དུའི་ནང་ཞིག་ག་སྐྱེས་ཏེ་ཡོད་ད་ན་མཉམ་པོ་ཅི་བཅོས་པིན་ཟེར་ན། དེ་ནི་ང་དཔེ་རིག་པ་རྒྱལ་ལ་ཞིག་ག་ད་ཕྲུ་གུ་ཞིག་ཡོད་པིན། དེ་ང་ཕྲུ་གུ་མ་ནི་རིག་པ་དྲག་པོ་འདུག་ག་ལེ། ཁོ་རང་ཧ་ལས་ཅེས་རིག་པ་དྲག་པོ་རྩོད་པ་རྩོད་ཅེས་དང་དེ་ཟུག་ན་མ་ནི་དྲག་པོ་ཞིག་ག་དེ་ཟུག་ཞིག་ཡོད་པིན་ཟེར་ཏེ། ད་ཡི་དེ་དཔེ་ནི་མེ་སུ་ཞིག་ག་དཔེ་ན་རྩོད་པ་རྩོད་ན་ང་ཐོབ་པ་པིན་ང་རྒྱལ་ལ་པིན་ཟེར་ཏེ། དེ་ཉི་མ་གཅིག་དེ་ནི་མ་ནི་ད་ནང་པའི་ད་ཨ་མ་བའི་ང་ཟེར་རག་དེ་ཁྱེད་རང་བདེན་པ་རྩོད་པའི་ནང་དྲག་པོ་ཡོད་ན་དེ་ནང་པའི་གྲྭ་པ་གུན་ན་ཁྱེད་རང་རྩོད་པ་རྩོད་དང་། ནང་པའི་དེ་ནི་པའི་གྲྭ་པ་གུན་མ་ནི་མཁས་པ། མ་དྲག་པོ་རྒྱག་རྩོད་པ་ནང་ཚིག་དང་དོན་གཉིས་ཀ་མ་ནི་མཁས་པ་རྒྱག་ཁྱེད་རང་དྲག་པོ་ཡིན་ན་ནང་པའི་གྲྭ་པ་གུན་ན་རྩོད་པ་རྩོད་ཟེར་ཏེ་ཨ་མ་བའི་ལབ་སྐྱག་ཟེར་དོ་ལེ། ཨ་མ་བའི་ཁོ་ཟེར་སྐྱག་དེ་ནི་ཁོས་ཁྲིད་རག་དེ་ནི་ང་ནང་པའི་གྲྭ་པ་ང་རྩོད་ད་ཆེན་ང་ཐོབ་ཅེས་རག་ཟེར་ཏེ་ཟེར་ན་མཉམ་པོ་དེ་ནི་ཨ་མ་བའི་དེ་ནི་ལམ་ངན་པ་བསྟན་ཏེ། ཁྱེད་རང་ནང་པའི་གྲྭ་པ་ཁྱེད་རང་རྩོད་པ་རྩོད་ན་ཁྱེད་རང་ཐོབ་པ་མ་ནོག་ཁྱེད་རང་ཤོར་ར་ནོག་རྩོད་པ་རྩོད་ན་ཧ། ད་ཤོར་ར་ནོག་དེ་ཡིན་ན་ཡང་ད་ཁྱེད་རང་ཐོབ་ཅེས་སི་ཐབས་གཅིག་གཅིག་ཡོད་ཀྱག་ཟེར་ཏེ། དེ་ནི་ཕྲུ་གུའི་ཨ་མ་འོ་ན་ཅི་ཡོད་ཀྱག་མ་ང་ཐོབ་ཅེས་སི་གྲྭ་པ་འདི་ཚོ་མཁས་པ་དང་ང་ཐོབ་ཅེས་སི་ཐབས་ཅི་ཡོད་ཀྱག་འོ་ན་ཟེར་ཏེ་དྲིས་ན་མཉམ་པོ་ཨ་མ་བས། ཁྱེད་རང་ཤོར་གི་ཤོར་གི་ཆ་ན་མཉམ་པོ་ཡང་ཁྱེད་རང་ཤོར་རུ་ག་ལ་བསམ་ན་མཉམ་པོ་དེ་ནི་ཁྱེད་རང་གྲྭ་པ་ཚང་མ་སྤེ་ར་བཙོག་པོ་ཟེར་དགོས་སོ། ཚིག་ངན་པ། ཁྱེད་རང་བོང་བུ་བཙོག་འདུག་ཁྱེད་རང་མགོ་རྟའི་མགོ་བཙོག་འདུག་ཁྱེད་རང་མགོ་པའི་ཡང་ཅིག་རྔ་བོང་མགོ་བཙོག་འདུག་ཁྱེད་རང་མགོ་གླང་པོ་ཆེ་མགོ་བཙོག་འདུག་ཁྱེད་རང་མགོ་ཨི་ཟུག་མགོ་བཙོག་འདུག་ཟེར་ཏེ། དེ་ཟུག་གི་གྲྭ་པ་ཚང་མ་ཚིག་ངན་པ་ཟེར་ཏེ་འདུག་ག་ལེ། མིང་བཏགས་ཏེ། དེ་ཟུག་མ་ནི་མང་པོ་ཟེར་དགོས་ས་ནོག་ཟེར་ཏེ། ཅི་དེ་ནི་དེ་བོ་ཟེར་ན་ཅི་ཐོབ་པ་ནོག་ཟེར་ན་མཉམ་པོ་དེ་ཟུག་ཟེར་ན་གྲྭ་པ་གུན་ནི་ཨིན་བ་ལན་མ་ནི་རྒྱབ་པ་མ་ནོག་ཟེར་ཏེ་འོ་ན་ཨིན་བ་ཅང་ཟེར་ར་མ་ནོག་དེ་ནི་ད་ཁྱོད་རང་སྡིག་པ་མང་པོ་བསགས་འདུག་ག་ལ་ཟེར་ཏེ་དེ་ནི་གྲྭ་པ་གུན་ནི་ཅང་ཁྱེད་རང་ཅང་ཨན་སར་ཙོགས་པོ་བཏང་མ་ནོག་ཧ་ལ། ལན་པོ་ཅང་བཏང་མ་ནོག་ཟེར་ཏེ། དེ་བོ་མ་བཏང་ན་དེ་ནི་མི་ཚང་མས་འོ་ད་ཁྱོད་རང་ཐོབ་ཁྱེད་རང་ཅི་གཏོང་ཟེར་པ་སང་གྲྭ་པ་གུན་ན་ཅང་ལན་བཏང་ཅེས་མེད་མཁན་སོང་། དེ་ནི་ཁྱེད་རང་ཐོབ་དེ་ནི་གྲྭ་པ་གུན་ནི་ཤོར་ཟེར་ཏེ་མི་གུན་ནི་དེ་ཟུག་བསམ་མ་ནོག་བསམ་སྟེ། འོ་དེ་ཨ་མ་བས་དེ་ཟུག་ལོག་པ་ལབ་འདུག་ལེ། དེ་ལོག་པ་ལབ་པ་ན་མཉམ་པོ་དེ་བདེན་པ་ཁོ་རང་ཁོ་ད་ནོ་གྲྭ་པ་གུན་མཉམ་པོ་རྩོད་པ་རྩོད་ད་བྱས་ཙང་ད་རྩོད་པ་རྩོད་ད་ན་མཉམ་པོ་ཁོ་བདེན་པ་ཕམ་ཕམ་ཕམ་གི་སོང་ཕམ་གི་སོང་ཕམ་པ་ན་མཉམ་པོ་དེ་ནི་ཁོ་གྲྭ་པ་ཚང་མས་ཁྱེད་རང་འོ་ད་དགེ་འདུན་གྲྭ་པ་རང་མགོ་པའི་གླང་པོ་ཆེ་མགོ་བཙོག་འདུག་ལ་རྔ་བོང་མགོ་བཙོག་འདུག་རྟའི་མགོ་བཙོག་འདུག་ར་མའི་མགོ་བཙོག་འདུག་བ་ལང་མགོ་བཙོག་འདུག་ཟེར་ཏེ་མི་འདྲ་མི་འདྲ་དེ་ཟུག་ཚིག་ངན་པ་ཟེར་པ་སང་ད་ཨི་སྐྱེ་བའི་ཀ་དེ་ནི་ཁོ་བདེན་པ་ཁོ་རང་མགོ་མ་ནི་མི་འདྲ་མགོ་ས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 ོ་མགོ་18་ཡོད་མཁན་ཅིག་དེ་ཟུག་ཉ་ཞིག་ག་སྐྱེ་ཟེར་ཏེ་དེ་ནི་པེ་ཁོ་རང་ངན་མེད་དེ་ཟུག་བསགས་པ་སང་ང་དང་ལས་ངན་པོ་ད་སོང་པ་སང་ད་དེ་ཀ་ནས་ང་དང་ཅི་ཧ་གོ་རུག་ཟེར་ན་དེ་ནི་གཞན་མ་པེ་ཚིག་བཙོག་པོ་མི་ཞུ་ཅེས། སྤེ་ར་བཙོག་པོ་མི་ཞུ་ཅེས། མིང་མི་བཏགས་ཅེས། འོ་ད་དེ་གུན་མ་ནི་ཁག་ཅན་ཡིན་ཀྱག་ཟེར། མ་ཧྲན་ཏེ་ཁག་ཅན་ཡིན་ཀྱག་བདེན་པ་ཁོ་རང་སྨོན་ལམ་ངན་པ་བཏགས་མཁན་མང་པོ་ཞིག་ཟུག་ག་ཀྱག་ལ། དག་ས་ང་དང་དཔེར་ན་བོད་དེ་རྒྱལ་པོ་གླང་དར་མ། དབང་ངན་མ་པེ་ཁོ་རང་དག་ས་བྱ་རུང་ཁ་ཤོར་རུ་བཞེངས་མཁན་ནི་ད་ཡུལ་སྒྲོལ་མའི་སྤྲུལ་པ་ནོག་ཞུ་རོ་ལེ། འོ་དེ་ཨ་བི་ལེ་བེ་ད་དེ་སྨོན་ལམ་ངན་མ་སྐྱེ་བ་ངན་མ་ངན་མ་ཞིག་ག་སྨོན་ལམ་བཏབ་ཟ་ནས་དེ་ནི་གླང་དར་མའི་ཡང་སྨོན་ལམ་ཞིག་པེ་བཏབ་ས་ང་བསྟན་པ་བཤིག་མཁན་ཅིག་ག་ད་ཨི་ཁ་ཐོག་ག་བཏབ་མཁན་ནི་སྨོན་ལམ་ཁ་ཅིག་གི་དོན་འགྲུབ་སེ་འགྲུབ་ཟ་ནས་དེ་ནི་ང་པེ་དེ་ཟུག་བསྟན་པ་བཤིག་མཁན་ཅིག་ག་དེ་ཟུག་བཙོག་པོ་ཞིག་ག་སྐྱེ་ཤིག་ཟེར་ཏེ་ཟེར་པ་སང་དེ་ནི་གླང་དར་མའི་སྐྱེ་བ་ལེན་དུ་ནོག་ཟེར་དོ་ལེ། ད་དེ་ཅི་ནང་ང་དང་སྨོན་ལམ་བཟང་ངན་ཀ་ཟུག་ཞིག་བཏབ་ནང་མ་ནི་ཧྲན་ཏེ་ཕན་གནོད་ཆ་ཀྱག་ལེ། མ་སྤེ་ར་བཙོག་པོ་ངན་བཏབ་སྟེ་ལྕང་མ་ཞིག་གང་ཁྱད་པར་ཆད་ན་དེ་བདེན་པ་ཁོ་རང་མ་ཆ་འདུག་ཅེ་ན་མི་ནང་མི་ཡང་ངན་བཏབ་ན་ཚ་ཏན་ཏན་ཆ་ཀྱག་ལེ། ང་དང་ཇ་པ་ནིས་མ་སུ་རུ་ཨི་མ་ཏུ་ཟེར་མཁན་པའི་ཇ་པ་ནིས་ཡིན་ནོག་ལེ། ད་2004་ཞིག་ག་ཁོང་གྲོངས་ཏེ་སོང་། 2014་ཡིན་ན་2004་ཡིན་ན་གཅིག་ཞིག་ག་ཁོ་གྲོངས་ཏེ་སོང་ལེ། མ་ནི་མཁས་པ་ཞིག་ནོག་ཆུ་ཐོག་ག་ལེ་པེ་ང་དང་ཉམས་ཞིབ་མཛད་མཁན། ཉམས་ཞིབ་ཟེར་ན་ཆུ་ཁོ་རང་ཐོག་ག་བརྟག་དཔྱད་མཛད་མཁན། དེ་ནས་ཁོང་བདག་དེ་ར་ནག་ཤ་མཐོང་ཅེས་ཡོང་ཅེས་ལེ། དེ་ནས་ཁོ་བརྟག་དཔྱད་མཛད་དེ་དེ་ནས་ཆུ་གུན་ན་སྤེ་ར་བཙོག་པོ་རིག་ཟེར་ན་མཉམ་པོ་ཆུ་གུན་ནི་ནང་པེ་ཆུ་གུན་ནི་ཆུ་ཡི་ནང་ལོགས་རྫས་དུ་འགྱུར་བ་སོང་སྟེ། སྤེ་ར་རྒྱལ་ལ་རིག་ནང་ནང་པའི་གཟུངས་སྔགས་དེ་ཟུག་ཡང་ས་ནི་ཆུའི་ནང་པེ་འགྱུར་བ་སོང་སྟེ་རྒྱལ་ལ་བདེ་མོ་རིག་འགྱུར་ཆ་ཀྱག་ལེ། ད་ཆུ་ནང་ཆུ་ཁོ་རང་ཨ་སར་ཆ་རུག་ཟེར་མཁན་པོ་ཁོའི་འོ་དོ་ཡང་ཕ་རག་ཆ་རུག་ཟེར་མཁན་པོ་ཁོའི་དེ་ཚོ་ཀི་ཏབ་ཁ་ཅིག་བྲིས་སོ་ཀྱང་མ་ཀ་སྐད་གྲགས་ཆེན་མོ་ནོག་ལེ། ཀི་ཏབ་མ་ནི་ང་ད་སྐད་ཡིག་མ་ནི་མང་པོའི་ནང་བསྒྱུར་ཏེ་ཀྱག་དེ་ཀི་ཏབ་པོ་བོད་ཡིག་ནང་བསྒྱུར་ཏེ་ཀྱག་ལེ། འོ་དེའོ་ཡང་མཉམ་པོ་རེད་ལ་ཞུ་ཡིན་བསམ་སྟེ་སོང་པ་སང་ཚིག་བཙོག་པོ་ཟེར་མཁན་པོ་གཞན་མ་གནོད་ཅེས་སི་ཚིག་པའི་སེམས་ཁ་ངན་པ་ཁུ་དེ་དེ་ནས་སྤེ་ར་བཙོག་པོ་ཟེར་མཁན་ཀུན་དེ་ནི་མ་ནི་ དེ་སྡིག་པ་མ་ནེ་ཆེན་མོ་ཞིག་བསགས་ཀྱག་སོང་པ་སང་རང་ར་སྤེ་ར་བེ་ར་ཅི་ཞིག་སལ་ཟ་ནེ་ང་ཏང་པེ་ཀ་དར་ཏན་ཏན་ཏིག་ཏིག་མཛད་དེ་འདུག་ག་ལེ། ཡང་ཁ་ཏང་སེམས་ན་ཅི་བསམ་སྟངས་ཟེར་ཟེར་མ་ཏང་ཡང་གཞན་མ་གནོད་ཅེས་སི་དེ་ཟུག་སྤེ་ར་མ་ནེ་མ་མོལ་ལ་དེ་ཟུག་ཅོ་ཅེས་པོ་རྒྱལ་སྲས་བྱང་ཆུབ་སེམས་དཔའ་གུན་ནི་ཉམས་ལེན་དེ་ཟུག་མཛད་ད་ཀྱག། དེ་ནེ་ང་ཏང་ཙམ་ཉན་མཁན་པོ་དེ་ཟུག་ཅོ་དགོས་ས་ཀྱག་ལེ། སྤེ་ར་པེ་ཁོ་རང་འཇམ་པོ་འདུག་ག་ལེ། མི་མི་གནོད་ཅེས་སི་སྤེ་ར་འོ་དེ་ཟུག་པ་ཡང་ཙ་པིག་ཞིག་ཏན་ཏན་མཛད་དགོས་ས་ཀྱག། ད་དེ་རིང་ཚིག་པོ་ཆ་ན་ཅི་ལོ། རྩུབ་མོའི་ཚིག་གིས་རྩུབ་མོའི་ཚིག་ཟེར་འོ་དེ་ནོག། ད་སྤེ་ར་འཇམ་པོ་མན་མཁན་འདུག་ག་ལེ། མི་གཅིག་རྣམ་ཅོག་ཚོར་ན་མཉམ་པོ་མི་སེམས་མ་ཕོག་ཅེས། འོ་དེ་ཟུག་གི་ཚིག་གིས་བདེན་པ་འདུག་ག་ལེ། ཁོ་དོ་ཅི་ནང་དེ་པེ་ཨ་ངོ་ངོ་སྤེ་ར་རྩོག་པོ་རིག་ཡང་རང་པེ་ལོ་བ་སོང་ཅིག་ཟེར་དང་དེ་ནེ་ཨ་ངོ་ཅོ་མི་བ་པེ་སེམས་མ་ཕོག་སྟེ་སྡུག་བསྔལ་ཡོང་ཅིག་འདུག་ག་ལེ། འོ་དེ་ཟུག་ཏན་ཏན་ཡོང་ང་ནོག་ལེ། སྐྱོད་པ་སང་ད་དེ་འོ་དེ་ཡང་ཀ་དར་མཛད་དགོས་ས་ཀྱག། སོ་ཆུང་ན་སྡིག་པ་མེད་ས་སྡིག་པ་བསགས་ཏེ། ད་རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་ཟེར་ད་འཁྲུག་འགྱུར་ཞིང་ཟེར་དོ་ལེ། ད་རྩུབ་མོའི་ཚིག་ཟེར་མཁན་པོའི་སྤེ་ར་རྩོག་པོ་རིག་ཟེར་ན་མཉམ་པོ་གཞན་མའི་སེམས་པོ་འཁྲུགས་ཏེ་གཞན་མའི་སེམས་པོ་སྐྱིད་པོ་མེད་མཁན་ཅོ་ཀྱག་ཟེར་མཁན་པོ་ནོག་ལེ། རྩུབ་མོའི་ཚིག་གིས་གཞན་སེམས་ཟེར་ན་གཞན་མའི་སེམས་འཁྲུག་འགྱུར་ཞིང་ཟེར་ན་འཁྲུགས་ཏེ་སེམས་མི་ཞི་བདེ་མེད་མཁན་ཆ་བཅུག་ག་ཀྱག། སེམས་མི་ན་ཁོང་ཁྲོ་སྐྱེ་བཅུག་ག་ཀྱག། སེམས་མི་ན་སྡུག་བསྔལ་སྐྱེ་བཅུག་ག་ཀྱག་ཟེར་ཏེ། དེའུ་གཞན་མ་གཅིག་པོ་གནོད་ད་ནོག་ག་ཟེར་ན་དེའུ་མ་ནོག་ཟེར་ཏེ། དེ་རྩུབ་མོའི་ཚིག་གིས་གཞན་མའི་གནོད་ཅེས་པོ་ད་གཅིག་པོ་ད་འགྲོགས་པ་དེའུ་མ་ནོག། རང་རང་ད་བྱང་ཆུབ་ད་དཔེར་ན་ཅི་ནང་ཁོ་རང་ཉམས་ལེན་པ་ཞིག་ཐེག་པ་ཆེན་པོ་ཉམས་སུ་ལེན་མཁན་ཞིག་རྒྱལ་བའི་སྲས་བྱང་ཆུབ་སེམས་དཔའ་ཞིག་གིས་ག་ཟུག་གི་སྤྱོད་པ་སློབ་པ། སྤྱོད་པ་ཟེར་ན་ང་བྱང་ཆུབ་སེམས་དཔའ་ཞིག་གིས་ང་ཏང་སྤྱོད་པ་ག་ཟུག་ཞིག་དགོས་ས། ཉམས་ལེན་པོ་ག་ཟུག་ཞིག་མཛད་དགོས་ས། དེ་བས་ན་ནི་ཉམས་མ་ཀྱག་ཟེར་ཏེ། ད་ཉམས་ལེན་ག་ཟུག་ག་ཙོགས་སེ་ཉམས་ལེན་ཟེར་ན་བྱང་ཆུབ་སེམས་དཔའི་ད་ཉམས་ལེན་ཅིག་ག་ད་སྤེ་ར་ཞལ་ཏ་ག་ཟུག་ཞིག་གི་ནང་མོལ་ཟ་ནེ་སྤེ་ར་ག་ཟུག་ཞིག་སལ་ཟ་ནེ་ཡང་སྤེ་ར་བོ་ཡོན་ཏན་གསུམ་ཞིག་ཙོགས་ཤིག་དགོས་ས་ཀྱག་ལེ། སྤེ་ར་འཇམ་པོ་དགོས་ས་ཀྱག། སྤེ་ར་རན་པོ་དགོས་ས་ཀྱག། སྤེ་ར་བག་ཕེབས་པ་ཟེར་མཁན་པོ་ལོ། སྤེ་ར་འཇམ་པོ་ཟེར་མཁན་པོ་གཞན་མ་མི་གནོད་ཅེས་སི་སྤེ་ར་འདུག་ག་ལེ། སྤེ་ར་རན་པོ་ཟེར་མཁན་པོ་སྤེ་ར་གཞན་མའི་སེམས་མ་བབ་ཅེས་འདུག་ག་ལེ། འོས་ཤིང་འཚམ་པ་འོས་པ་ཡོད་མཁན་ཅིག། ཁོ་རང་གནས་སྟངས་དང་མི་བ་ཁོ་རང་འཕྲོད་ཅེས་ཤིག་འདུག་ག་ལེ། མི་གནོད་ཅེས་ཤིག། ད་སེམས་ལ་ཁོའི་ད་ཁོ་རང་སེམས་མ་བབ་ཅེས་ཤིག་འདུག་ག་ལེ། དེ་བ་རན་པོ་ཞིག་ནོག། དེ་ནས་བག་ཕེབས་པ་ཟེར་མཁན་པོ་ཞལ་ཏ་སྤེ་ར་ག་ཟུག་ཞིག་མོལ་ན་ཡང་དེ་ནས་པེ་སེ་སྤེ་ར་ལོ་ལོ་ཅོས་སེ་ཏན་ཏན་ཏིག་ཏིག་ཅོས་སེ་སྤེ་ར་གསལ་པོ་འདུག་ག་ལེ། མེ་ནི་ལོ་ལོ་མཛད་དེ། ཡང་པེ་ཀུ་ཅོ་བུ་ཅོ་མ་ས་ལ་པེ་ངད་བད་མ་ནི་མ་ས་ལ་ལོ་ལོ་ཅོས་སེ་དེ་ཟུག་སྤེ་ར་བཏང་ཅེས་སི་དེ་ཙོགས་སེ་དེ་བྱང་ཆུབ་སེམས་དཔའི་སྤེ་ར་བཏང་ཚུལ་ལས་ན་སྤྱོད་པ་ངག་གི་སྤྱོད་པའི་སྤྱོད་ཚུལ་པོ་དེ་ཟུག་གུན་ནང་ཉམས་མ་ཀྱག། དེ་གུན་ནང་ཉམས་ཏེ་དེ་ཉམས་ལེན་གུན་ནང་ཉམས་མ་ཀྱག། དེ་ཉམས་ལེན་གུན་ནང་འགལ་ལ་ཀྱག་ཟེར་མཁན་པོ་ནོག་ལེ། སོང་ང་། དེའི་ཕྱིར་དེའུ་གསུངས་པ་སང་ཟེར་ཏེ་ནོག། དེའི་ཕྱིར་ཟེར་མཁན་པོ་དེའུ་གསུངས་པ་སང་། གཞན་གྱི་ཡིད་དུ་མི་འོང་བའི་ཟེར་ན་དེ་ནི་གཞན་མའི་སེམས་མི་ན་མི་འབབ་ཅེས་སི། འདུག་ག་ལེ། གཞན་མའི་སེམས་མི་ན་མི་ཐད་ཅེས་སི། གཞན་མའི་སེམས་མི་ན་སྡུག་བསྔལ་ཡོང་ཅེས་སི། གཞན་མའི་སེམས་མི་ན་ཁོང་ཁྲོ་ཡོང་ཅེས་སི། རྡོག་རྡོག་བཤད་ན་གཞན་མའི་སེམས་ཡིད་དུ་མི་འོང་བ་ཟེར་ན་སེམས་མ་མི་ཐད་ཅེས་སི། ལྡེ་མོ་མི་ཚོར་ཅེས་སི། ཚིག་རྩུབ་སྤེ་ར་རྩོག་པོ་གུན་ཀའོ་སྤེ་ར་ངན་པ་གུན། འོ་དེ་ཟུག་གུན་སྤོང་བ་ཟེར་ན་དེ་ཟུག་གུན་མི་ཟེར་ཅེས་པོ་མི་མོལ་ཅེས་པོ་རྒྱལ་སྲས་བྱང་ཆུབ་སེམས་དཔའ་གུན་ཡང་ང་ཏང་དེ་ཟུག་གི་ཉམས་ལེན་མཛད་ད་ཀྱག། དེ་ན་ང་ཏང་དེ་ཟུག་གི་ཉམས་ལེན་ཅོ་དགོས་ས་ནོག་ཟེར་མཁན་པོ་དེའུ་ཞུས་ཏེ་ནོག་ལེ། ད་བདེན་པ་ཁོ་རང་ཡིན་ནོག། ང་ཏང་ཕྱོགས་མ་ནེ་མང་པོ་ཞིག་ནེ་བསམ་པ་བཏང་ན་ཡང་ཨི་ཟུག་འབྲས་བུའི་ཆ་ནེ་བསམ་པ་འབྲས་བུའི་ཐོག་ནེ་ཐུགས་བསམ་སལ་ན་ཡང་ད་སྤེ་ར་ཚིག་རྩོག་པོ་ཚིག་རྩོག་པོ་ཞུ་ན་ག་ཟུག་ཆ་ཀྱག་ཟེར་ན་ད་ཨི་སྐྱེ་བའི་སྐབས་པའི་ཚིག་རྩོག་པོ་མང་པོ་ཞུ་ན་དེ་ནེ་པེ་སྟིང་མ། སྐྱེ་བ་སྟིང་མ་ང་ཏང་ད་རྒྱུ་མཐུན་གྱི་འབྲས་བུ་ཟེར་རྒྱུ་ནང་ཙོགས་ཡོད་མཁན་ནི་འབྲས་བུ་སྣ་ཁ་གཉིས་ཡོད་ཀྱག་ལེ། བྱེད་པ་དང་མྱོང་བ་ཟེར་ཏེ། ད་མྱོང་བ་རྒྱུ་མཐུན་ནི་འབྲས་བུ་ཅི་ཡོད་ཀྱག་ཟེར་ན་མྱོང་ཅེས་པོ་ང་ཏང་རྒྱུ་ནང་ཙོགས་ཡོད་མཁན་པོ་ཨི་སྐྱེ་བའི་ཀ་ང་ཏང་སྤེ་ར་རྩོག་པོ་རྐྱང་ཟེར་ན། དེ་ནེ་སྐྱེ་བ་སྟིང་མ་ང་ཏང་ཨིན་བ་མི་གཞན་མའི་ང་ཏང་སྤེ་ར་རྩོག་པོ་ཟེར་ཅེས་ཉེས་སྐལ་བཏགས་ཅེས་མིང་བཏགས་ཅེས། དེ་ནེ་པེ་ཁོ་རང་སེམས་མི་ན་ཕོག་ཅེས་སི་སྤེ་ར་མི་འདྲ་མི་འདྲ་ཟེར་མཁན་འོ་དེ་ཟུག་རིགས་མཉམ་པོ་ཐུག་པ་ཀྱག་ལེ་ང་ཏང་། ཡང་དེ་ཟུག་ང་ཏང་མང་པོ་ཟེར་མཁན་ཡོང་བ་ཀྱག་ལེ། འདུག་ག། འོ་དེའོ་སྐྱེ་བ་སྔན་མ་ཚིག་རྩུབ་སྤེ་ར་གཞན་མ་ཚིག་རྩོག་པོ་ཟེར་མཁན་ནི་རྒྱུ་མཐུན་ནི་འབྲས་བུ་ཡིན་ནོག་ལེ། དེའི་ནང་ནས་ཡང་ཨེ་ནི་མྱོང་བ་རྒྱུ་མཐུན་ནི་འབྲས་བུ་ཟེར་མཁན་པོ་ནོག་ལེ། ད་བྱེད་པ་རྒྱུ་མཐུན་གྱི་འབྲས་བུ་ཟེར་མཁན་པོ་ཨི་སྤེ་ར་རྩོག་པོ་ཞིག་ཟེར་ཅེས་ཏེ་ངན་བཏབ་ཅེས་ཅི་ན་སྤེ་ར་རྩོག་པོ་ཐེངས་མ་གཅིག་ཟེར་ན་ཡང་ཟེར་ཉིན་དྲུག་ཡང་ཟེར་ཉིན་དྲུག་དེ་བ་པེ་སྦྱངས་ཏེ་སྦྱངས་ཏེ་སྦྱངས་ཏེ་ད་དེ་བྱེད་པ་རྒྱུ་མཐུན་ནི་འབྲས་བུ་ཙོགས་པོ་སྐྱེ་བ་སྟིང་མ་ང་ཏང་དེ་བོ་རང་བཞིན་ནས་ཅིག་ཟེར་ཉིན་དྲུག་ག་ཅིག་དེ་བོ་ཟེར་བཏང་མཁན་ཙོགས་ཤིག་དེ་ཟུག་ཞིག་ཡོང་བ་ཀྱག་ལེ། འདུག་ག། ད་དེ་ཟུག་ཀུན་ཡོང་ཀྱག། དེ་ནི་ད་ཨི་སྐྱེ་བའི་ཀ་ཡང་གཞན་རང་རང་གཞན་མེད་པའི་མིང་བཏགས་ཅེས་ཟེར་ར་ཙོགས་སྤེ་ར་རྩོག་པོ་ཟེར་ར་ཙོགས་པའི་སེམས་མེད་ན་ཕོག་ཅེས་སྤེ་ར་མང་པོ་ཟེར་ན་དེ་སྔན་མ་ང་ཏང་ཨང་བ་ཟེར་ཀ་ནི་རྒྱུ་དུ་ནི་མྱོང་བ་རྒྱུ་དུ་ནི་འབྲས་བུ་ཡིན་ཀྱག་ལེ། སོང་པ་སང་ད་དེ་ཀུན་སྤེ་ར་རྩོག་པོ་མ་ཆུན་ན་ཟེར་དགོས་ཤེས་མ་ནི་དོན་དག་མ་ནི་མེད། ད་སྤེ་ར་རྩོག་པོ་ཞིག་ཟེར་ཏེ་ཅི་དོན་དག་ཞིག་འགྲུབ་ཡོད་ཀྱག། གཞན་མ་མིང་ཞིག་བཏགས་ཏེ་ཅི་དོན་དག་ཞིག་འགྲུབ་ཡོད་ཀྱག་ལེ། གཞན་མ་མིང་ཞིག་བཏགས་ཅེས་པའི་རང་རང་ང་རྒྱལ་པོ་འཕེལ་ཅེས་འདུག་ག་ལེ། དེ་ནི་གཞན་མ་པའི་མཐོང་ཆུང་པོ་མང་ཆ་ཅེས་དང་དེ་ཟུག་ཞིག་མ་ནི་གནོད་སྐྱེལ་འདུག་ག་ལེ། ཁོ་ཕྱོགས་ག་ནས་ཟེར་ན་ཁོ་ཁྱོད་མ་ཅི་བཅོ་ཐུབ་ན་སྤེ་ར་རྩོག་པོ་ཟེར་ན་འོ་ན་ཅི་ཞིག་ཟེར་ཏེ་ན་ཕན་ཐོགས་ནི་ཅང་ཆ་མ་ནོག། ཨ་ངོ་ཆོག་མ་ཕན་རང་མ་ཕན། ཨ་ངོ་ཆོག་པའང་སྡུག་བསྔལ་ཡོང་ཆུག་སྤྲོ་ཡོང་ཆུག། གཞན་མའི་སེ་རང་རང་སེམས་པའང་སྐྱིད་པོ་མེད་མཁན་ང་རྒྱལ་སྐྱེ་ཆུག་སྟེ་རང་གཞན་གཉིས་ཕུང་ཡིན་ལ། འོ་དེ་སྐྱོད་པ་སང་སྤེ་ར་རྩོག་པོ་པེ་ཁོ་རང་ཡང་ཀ་ད་ཙག་དེ་ནི་དེ་བོ་ལྡོག་ཕྱོགས་པ་འོ་ན་ཅི་ག་ཟུག། དེ་ནི་སྤེ་ར་སྙན་པར་སྨྲ་བ་ཟེར་ཏེ་པེ་གཞན་མ་པེ་རྣམ་ཅོག་ན་པེ་རྒྱལ་ལ་ཚོར་ཅེས་སྤེ་ར་བདེ་མོ་ཚོར་ཅེས་སྤེ་ར་སེམས་མ་མི་ཕོག་ཅེས་དེ་ཟུག་གི་སྤེ་ཞལ་ཏ་མོལ་དགོས་ས་ནོག། སྤེ་ར་མོལ་དགོས་ས་ནོག་ཟེར་ཏེ་དེ་བོ་ཞུས་ཏེ་ནོག་ལེ། དེ་བདེན་པ་ཁོ་རང་ཡིན་ནོག། ད་ཆོས་བཤད་མཁན་ཅིག་གི་ཕྱོགས་ནས་བཤད་ན་ནེ་ནེ་སྤེ་ར་འཇམ་པོ་མོལ་དགོས་ཤེས་པོ་མ་ནི་ཁག་ཅན་ཡིན་ཀྱག་ལེ། མ་ནི་ཁག་ཅན་ནི་ཁག་ཅན་ཡིན་ཀྱག། དམིགས་བསལ་ལས་ཆོས་སལ་མཁན་ཅིག་གི་ཐོག་ནས་ཆོས་ཤིག་སལ་ཟ་ནས་དེ་ནི་སྤེ་ར་འཇམ་པོ་མེད་ཁ་མེད་དགོས་ས་ཀྱག་ལེ། ད་རང་རང་འདོད་ཆགས་ཞེ་སྡང་དབང་དུ་མ་ཆ་ལ་ད་ཁོང་ཁྲོའི་གཞན་དབང་དུ་སོང་སྟེ་དེ་ནི་སྤེ་ར་རྩོག་པོ་རྩོག་པོ་ཟེར་བཏང་ཅེས། འོ་དེ་ནི་ང་མ་ནི་ང་རྒྱལ་གཞན་མ་ཚང་མ་འགྲིག་མ་ནོག་ནི་ཟེར་མཁན་པོ་འགྲིག་ཡིན་ནོག། དེ་ཟུག་ས་མ་ཙོགས་ཡང་མེད་ནི་ང་འགྲིག་ཡིན་ཟེར་ཏེ་ང་རྒྱལ་སྐྱེས་ཏེ་དེ་ནི་གཞན་མ་མ་ནི་ཁྱོད་རང་ཨི་ཟུག་མ་ནོག་མ་ཤེས་ས་ནོག། ཁྱོད་རང་དེའུ་མ་འགྲིག་ག་ནོག། ཨི་ཟུག་ཡིན་ནོག། བོང་བུ་ཙོགས་ཟུག་ཅང་ཤེས་ས་མི་རུག། ཨ་ཟུག་ཙོགས་ཟུག་ཅང་ཤེས་ཨི་ཟུག་ཙོགས་ཟུག་ཅང་ཤེས་ས་མི་རུག་ཟེར་ན་ནི་པེ་ཁོ་རང་ལས་ངན་བསགས་ཀྱག་ལ། ཆུན་ན་ལས་ངན་བསགས་ཅེས་མ་ནི་དེ་ཟུག་ཞིག་ཟེར་ཏེ་ཨ་ངོ་ཆོག་ག་ཕན་ཅེས་ཤིག་དང་དེ་ཟུག་ཞིག་ཅང་མི་རུག་ག་ལེ། བདེན་པ་དེ་ཟུག་ཟེར་ནི་པ་ཨ་ངོ་ཆོག་པའི་སེམས་ཤུགས་ཆག་སེ་དང་མ་ནི་ཡོང་ཅེས་མན་ཀྱག། ནི་ཟུག་ཞིག་མང་པོ་སློབ་སྦྱོང་ནི་མང་ཉུང་ཞིག་ནི་བཅོས་པིན་བཅོས་མཁན་པོ་ཅང་ཨི་ཟུག་ཞིག་མ་ཆན་ཀྱག་ལ་སོང་སྟེ་མ་སེམས་ཤུགས་ཆག་ཅེས་ཤིག་མ་ནི་དེ་སེམས་ཤུགས་འཕར་ཅེས་ཤིག་མི་རུག་ག་ལེ། སེམས་ཤུགས་འཕར་ར་དེ་ནའང་དེ་ཟུག་ཟེར་ཅེས་པོ་ཁོ་ནས་ཁོ་རང་ཅིག་བྱང་ཆུབ་སེམས་དཔའི་ཉམས་ལེན་མཛད་སྟངས་ཤིག་མ་ནི་མན་ཀྱག། ཐེག་པ་ཆེན་པོའི་ཉམས་ལེན་མཛད་སྟངས་ཤིག་མ་ནི་མན་ཀྱག། དེ་ནི་དམིགས་བསལ་ལས་རང་རང་དགེ་ཕྲུག་ཞིག་ག་རང་མ་དགེ་ཕྲུག་ཞིག་ག་ཡིན་ན་ཡང་ན་ཆོས་ཉན་མཁན་ཞིག་ག་ཡིན་ན་དེ་ཟུག་ཞིག་ག་དེ་ཟུག་ཟེར་ན་མ་ནི་མ་འགྲིག་ག་ཡིན་ཀྱག་ལེ། བདེན་པ་ཁོ་རང་རང་རྒྱུད་ཅི་ལོ། རང་རྒྱུད་སྨིན་པར་བྱེད་པ། རང་རྒྱུད་སྨིན་པར་བྱེད་པའི་ཕར་ཕྱིན་དྲུག་ཟེར་ཏེ། རང་རང་རྒྱུད་སྨིན་ཅེས་སི་ཕི་ཡ། རང་རང་སེམས་པོ་རྒྱལ་ལ་ཆ་ཅེས་སྨིན་ཅེས་སི་ཕི་ཡ། ཉམས་ལེན་པོ་མཛད་ཅེས་སི་ཉམས་ལེན་པོ་ཕར་ཕྱིན་དྲུག་ཟེར་ཏེ་འདུག་ག་ལེ། གཞན་རྒྱུད་སྨིན་པར་བྱེད་པའི་བསྡུ་བའི་དངོས་པོ་བཞི་ཟེར་ཏེ་འདུག་ག། འོ་གཞན་རྒྱུད་སྨིན་པ་ད་གཞན་མ་སེམས་ཅན་གཞན་མ་ཅིག་ཕན་ཐོགས་བཅུག་ཅེས་སི་ཕི་ཡ། གཞན་མ་སེམས་ཅན་གཞན་མ་འཁོར་བ་ལས་ཐར་བཅུག་ཅེས་སི་ཕི་ཡ། ང་ཉམས་ལེན་མཛད་དགོས་ཤེས་པོ་བསྡུ་བའི་དངོས་པོ་བཞི་ཟེར་ཏེ། བསྡུ་བའི་དངོས་པོ་བཞི་ཡང་དེ་ནས་ང་ཏང་ཨི་ཟུག་ཞུ་ར་ལེ། དང་པོ་བོ་སྦྱིན་པ། ད་མཁོ་བ་སྦྱིན་པ། གཞན་མ་ཅི་དགོས་ཀ་ནས་སྦྱིན་པ་བཏང་ཅེས་གཅིག་འདུག་ག་ལེ། གཉིས་པ་བོ་སྙན་པར་སྨྲ་བ་ཟེར་ཏེ་འོ་ད་སྤེ་ར་སྙན་པོ་མོལ་ཅེས། གསུམ་པ་བོ་དོན་སྤྱོད་པ་ཟེར་ཏེ་འདུག་ག་ལེ། དེ་ནས་བཞི་པ་བོ་དོན་མཐུན་པ་ཟེར་ཏེ། དེ་བོ་བསྡུ་བའི་དངོས་པོ་བཞི་ནོག། ད་ཅི་ནོག་ཟེར་ན་སེམས་ཅན་གཞན་མ་ཆོས་བཤད་ད་ན་སེམས་ཅན་གཞན་མ་ཆོས་ལ་བཀུག་པ་ན་ཆོས་ལ་བཀུག་ཅེས་སི་ཐབས་བཞི་ནོག་ལེ། འདུག་ག་ལེ། དེའི་ནང་ནས་ཡང་ཆོས་ལ་བཀུག་ཅེས་སི་ཐབས་བཞིའི་ནང་ནས་ཡང་དེ་ཐབས་དང་པོ་བོ་ང་ཏང་ཨི་ཟུག་ཟེར་འདུག་ག་ལེ། ཁ་ཟུག་ཞུ་རུག་ད་ག་རེ། མཁོ་བ་སྦྱིན་པ་ཡང་ན་དེ་ཟུག་ཟེར་མཁན་པོ། དེ་ནས་ང་ཏང་གཞན་མ་ད་ཨི་ཟུག་ད་དཔེར་ན་ཉི་མ་ཤར་ན་མཉམ་པོ་ཉི་མའི་སེ་ཀ་ས་གཞི་ལོ་ཏོག་ཚང་མ་སྐྱེ་བཅུག་འདུག་ག། ལོ་ཏོག་ཚང་མ་སྨིན་བཅུག་འདུག་ག་ལེ། འོ་དེ་ཙོགས་ལ་ད་གཙོ་བོ་སེར་སྣ་ཅན་ཀུན། ཡང་ན་ནོར་ལ་ཡང་ཕོངས་ཏེ་ཡོད་མཁན་ཀུན། ཡང་ན་རྒྱུ་ནོར་ལོངས་སྤྱོད་མང་པོ་མེད་མཁན་ཀུན་ག་ཟུག་ཅོ་ས་ཀྱག་ཟེར་ན། ཁོང་ལ་སྦྱིན་པ་བཏང་སྟེ་ཁར་ཇི་མེད་མཁན་ཀུན་ན་ཐོག་མར་ཟང་ཟིང་སྦྱིན་པས་སེམས་ཅན་རྣམས་འཁོར་དུ་བསྡུས་ནས་ཆོས་ཀྱིས་ཚིམ་གྱིས་ཤོག་ཟེར་ཅིག། ང་ལ་ཟང་ཟིང་རྒྱུ་ནོར་ཅ་ལག་ཅི་ཡོད་ནའང་དེ་ཟུག་བཏང་སྤ། ཁོ་ཁར་ཇི་དགོས་ཤོད་ན་ཁར་ཇི་བཏང་སྤ། གྲོད་པ་ལྟོགས་ཀ་ནས་ཡོད་ན་ང་ལ་ཆོས་ག་ཟུག་བཤད་དེ་ང་ལ་ཁར་ཇི་བཏང་སྤ། ཡང་དེ་ཟུག་བཏང་སྤ། དེ་ནས་དེ་ཁར་ཇི་བཏང་ན་མཉམ་པོ་དེ་ནས་ཀུ་ལེ་ཀུ་ལེ་ཨིན་བ་ཅིག་ཁོང་ལ་བསྡུས་ཏེ་དེ་ནས་དེ་བ་ཆོས་ཤོད་ཟེར་ཏེ་དེ་ཟུག་ཟེར་ཏེ་ལེ། ཐོག་མར་ཟང་ཟིང་སྦྱིན་པས་སེམས་ཅན་རྣམས་འཁོར་དུ་བསྡུས་ནས་ཆོས་ཀྱིས་ཚིམ་གྱིས་ཤོག་ཟེར་ཏེ། ང་ལ་རྒྱུ་ནོར་ཅ་ལག་ཡང་ན་ཁར་ཇི་བར་ཇི་དེ་ཟུག་བཏང་སྟེ། དེ་ནས་སེམས་ཅན་རྣམས་དེ་ནས་ཀུ་ལེ་ཀུ་ལེ་འཁོར་དུ་ཡོང་བ་བསྡུས་ཏེ་དེ་ནས་ཁོང་ལ་ཆོས་སེ་ཨི་ཟུག་སལ་ཏེ་དེ་ནས་ཁོང་ནས་སེམས་པོ་ཚིམ་བཅུག་ཅེས། ཁོང་ལ་བདེན་པ་ཁོ་རང་ཅི་དགོས་མཁན་པོ་པས་ཁོ་རང་སེམས་གང་ཅེས། འོ་དེ་ཟུག་གི་ཆོས་སི་སྦྱིན་པ་བཏང་དགོས་ས་ནོག་ཟེར་ཏེ་དེ་ཟུག་གི་ཀི་ཏབ་པའི་ནང་སྨོན་ལམ་གུན་ནི་ནང་ཡོད་ད་ཙོགས་ས་བདེན་པ་རང་། ང་ཏང་ཅིག་ད་དང་དེ་ར་དེ་ཟུག་འདུག་ག་ལེ། ད་ཨ་ཧྥི་རི་ཀ་ཙོགས་སེ་ལུང་པ་མ་ནེ་སྐྱོ་མོ་རིག་ག། དེ་ནས་པེ་རྒྱ་མི་བླ་མ་རིག་སོང་། དེ་ནས་ཡང་དེ་ཟུག་རེ་བླ་མ་རིག་སོང་པ། དེ་ནས་བླ་མ་རིགས་སོང་སྟེ་སྟིང་ནས་དེ་ནས་ཁོང་ལ་དེ་ནས་ཁར་ཇི་བར་ཇི་བཏང་ཙོགས། དེ་ནས་དེ་ཟུག་བི་ཟུག་གོན་ལག་གོན་ལག་བཏང་ཁར་ཇི་བར་ཇི་བཏང་སོང་ཙང་དེ་ནས་པེ་ཁོང་སེམས་ཐད་བཅུག་པ། དེ་ནས་ཀུ་ལེ་ཀུ་ལེ་པེ་ནས་སངས་རྒྱས་སི་ཡོན་ཏན་སངས་རྒྱས་སི་ཆོས་དེ་ཟུག་ཀུ་ལེ་ཀུ་ལེ་བཤད་དེ་དེ་ནས་དེ་ཟུག་མང་པོ་ཞིག་ག་ད་དང་དེ་ར་ནང་པའི་ཆོས་དེ་དང་དེ་ར་དེ་སྒྲོལ་མ་སྐྱོར་མཁན་དེ་ཚོར་དེ་ཟུག་འདུག་ག་ལེ། ད་དེ་ཟུག་ནོག་ལེ། དེ་ཟུག་ཀུན་འཁོར་དུ་འཁོར་ཨིན་བ་ཁོང་ང་ལུས་ཅེས་པོ་ཐོག་མར་ཟང་ཟིང་སྦྱིན་པའི། འོ་ད་དེ་ནོག་ལེ། ད་དག་ས་ང་དེ་སངས་རྒྱས་སི་འཕགས་པ་བློ་གྲོས་མི་ཟད་པའི་མདོ་ཙོགས་སི་ཡང་མདོ་མ་ནས་མང་པོ་ཞིག་ཡིན་ན་བསྡུ་བའི་དངོས་པོ་བཞི་བཤད་དོ་ཀ་ནས་དེའི་ནང་ནས་དང་པོ་བོ་ཧ་ལ། འོ་ད་མཁོ་བ་སྦྱིན་པ་ཟེར་མཁན་པོ་དེ་བོའི་ཉམས་ལེན་བཅོས་སེ་དེ་དེ་ཟུག་གི་ཁོ་ནང་པ་གྱུར་ཏེ་ནོག་ལེ། འདུག་ག། དེ་དེ་བོ་གཅིག་པ་ནོག་པ། ང་ཏང་ཡེ་ཤུ་མི་རུ་བ་ལེ། ང་ཏང་མ་ཤི་ཀ་ཡེ་ཤུ་མ་ཤི་ཀ་བསྟེན་མཁན་ནི་ཡེ་ཤུ་ཆོས་ལུགས། ཡེ་ཤུ་ཆོས་ལུགས་པོ་ང་ཏི་ཡུལ་མ་ནས་མང་པོ་ཞིག་ག་དག་ས་ང་ཏང་དཔེར་ན་ཧྥི་ལི་པིན་ཟེར་མཁན་ནི་ཡུལ་པོ་དང་དེ་ར་ཡེ་ཤུ་མ་ནས་མང་པོ་ནོག་ལེ་ཀེ་ཐོ་ལིག། དེ་ཟུག་ཀུན་ཡེ་ཤུ་ཀ་ཟུག་གྱུར་ཀྱག་ཟེར་ན་ང་ལ་ཁོང་ལ་སྐུལ་སྤེལ་ཏེ་བཏང་ཀྱག། དེ་ནས་ཁོང་ལ་ཁར་ཇི་བཏང་ཀྱག། གོན་ལག་བཏང་ཀྱག། དེ་ཟུག་གི་བཏང་པ། དེ་ནས་ཀུ་ལེ་ཀུ་ལེ་དེ་ནས་ཁོང་མ་རྒྱལ་ལ་ཚོར། དེ་ནས་ཁོང་ནས་རྗེས་སུ་འཇུག། དེ་ནས་ཁོང་ནས་ཀུ་ལེ་ཀུ་ལེ་ཆོས་སྤང་བཏང་། དེ་ཟུག་ག་ལེ། ང་ཏང་རྒྱ་གར་ལའང་དེ་ན་ཙོགས་སེ་ནོག་ལེ། སྔན་མ་ཅིག་ཅོ་མཁན་ཅོས། རྒྱལ་ལ་ཅོ་མཁན་ཅོས། སྐུལ་ཅིག་ཅོ་མཁན་ཅོས། དེ་ནས་ཀུ་ལེ་ཀུ་ལེ་ཡེ་ཤུའི་ཆོས་མ་ནས་མང་པོ་ཞིག་ཅར་ཙོགས་ཤིག་དེ་ཟུག་ཞིག་བཙུགས་པ་དེ་དེ་ཟུག་སོང་སྟེ་ནོག་ལེ། འོ་དེ་ཟུག་ནོག། རྒྱ་གར་ལ་ཡིན་ན་ཡེ་ཤུའི་ཆོས་པ་དང་ཡེ་ཤུའི་ཆོས་ཅོ་མཁན་ཚང་མ་དེ་ཟུག་ཡོང་སོང་ནོག་ལེ། ད་ང་དེ་ལ་དྭགས་ས་དེ་ཟུག་གི་སླེབས་སོད་དན་མེད་པ་ད་མ་སོང་དེ་བོ་ང་ཏང་མི་ཤི་ན་རི་ཞུ་རོ་ལེ། འོ་དེ་ཚོ་བ་ད་བདེན་པ་ཁོ་རང་ཆོས་ད་པེ་མ་ནས་སྐྱོ་མོ་སྐྱོ་མོ་དེ་ཟུག་ཀུན་ན་ཐོག་མར་ཟང་ཟིང་སྦྱིན་པས་སེམས་ཅན་རྣམས། འཁོར་དུ་བསྡུས་ནས་ཆོས་ཀྱིས་ཚིམ་བྱེད་ཟེར་དོ། ད་སྦྱིན་པ་བཏང་སྟེ་ཨི་ཟུག་མཛད་དགོས་ས་ཀྱག་ལེ། དེ་ནས་དེའི་སྟིང་ནས་ཅི་ཅོ་དགོས་ས་ཀྱག་ཟེར་ན་སྦྱིན་པ་བཏང་སྟེ་དེ་ནས་འཁོར་ལ་ཡོང་བ་བསྡུ་ན་མཉམ་པོ་དེ་སྙན་པར་སྨྲ་བ་ཟེར་མཁན་པོ་པེ་སྤེ་ར་བདེ་མོ་བཏང་ཅེས་ཚིག་སྙན་པོ་དེ་ནང་ནས་སྤེ་ར་བདེ་མོ་ནང་ན་ཆོས་དང་འབྲེལ་བའི་ཐོག་ནས་དཔེར་ན་སྦྱིན་སོགས་ཕར་ཕྱིན་དྲུག་ཙོགས་སེ་དེ་ནས་པེ་ཆོས་དང་མཐུན་པའི་དེ་ནས་པེ་སྤེ་ར་མ་ནས་སྙན་པོ་ཁོ་ན་རྣམ་ཅོག་ག་ཁྲིག་ཚོར་ཅེས། སེམས་མ་བབ་ཅེས། རྣམ་ཅོག་ག་རྒྱལ་ལ་ཚོར་ཅེས། དེ་ནས་སྤེ་ར་ལོ་ལོ་ཅོས་སེ་བདེ་མོ་ཅོས་སེ་ཆོས་དང་འབྲེལ་བའི་ཐོག་ནས་སྤེ་ར་སྙན་པོ་ཟེར་ཅེས་ཟེར། ད་དེ་ཀུན་ཡང་དགེ་ཕྲུག་བསྡུ་ཅེས་སེ་ཆོས་ལ་ཡ་བཀུག་ཅེས་སེ་ཐབས་པོ་ཡིན་ཀྱག་ལ། ཐབས་གཉིས་པ། ཐབས་གསུམ་པའོ་དེ་ནས་པེ་གཞན་མ་དེ་ནས་ཆོས་བཤད་མཁན་ནི་དོན་དག་པོ་ཉམས་ལེན་ཅོ་བཅུག་ཅེས། དོན་བརྗོད་པ་ཟེར་ཏེ། ད་བཞི་པའོ་དོན་མཐུན་པ་ཟེར་ཏེ། དེ་ནི་ཁོང་གཅིག་པོ་ཉམས་ལེན་ཅོ་མ་བཅུག་པ་དེ་ནི་རང་རང་ཙམ་ཐུབ་ཁོ་རང་བཤད་མཁན་པའི་ཀ་ཉམས་ལེན་ཅོ་ཅེས། འོ་དེ་འདུག་ག་ལེ། ད་དེའོ་བསྡུ་བའི་དངོས་པོ་བཞི་ཟེར་ཏེ་ཉམས་ལེན་མ་ནས་དྲག་པོ་ཞིག་དང་མཁས་པ། ཆོས་ལ་ཡང་བསྡུ་ཅེས་སེ་ཐབས། ང་ད་བསྡུ་བའི་དངོས་པོ་བཞི་ཟེར་ཏེ་མ་ནས་ཁག་ཅན་ཅིག་སངས་རྒྱས་སི་མདོ་མ་ནས་མང་པོའི་ནང་དེ་ཟུག་དང་འབྲེལ་ཏེ་གསུངས་ཏེ་ཡོད་ནོག། དེ་ནི་དེའོ་སངས་རྒྱས་སི་མདོ་ཙམ་མ་ནས་ལ་ང་དེ་བོད་པའི་མཁས་པ་ཡིན་འགྲོ་རྒྱ་གར་མཁས་པ་ཡིན་འགྲོ་དེ་ཟུག་ཡིན་ན་ཀི་ཏབ་མ་ནས་མང་པོའི་ནང་ཡོང་ང་ནོག་ལེ། འོ་དེ་ཞུ་ཙམ་དེ་ནས་དེ་ནི་མཉམ་པོ་དེ་རིང་གི་གཟུགས་པོ་རིན་ཐེན་ཚང་མ་ལ་ཇུ་ལེ། ཐུགས་རྗེ་ཆེ། ད་གཙོ་བོ་ཚང་མའི་སང་ཁག་ཅན་པོ་དཔེ་ཙ་པིག་ཞིག་མ་ནས་མཁྱེན་ན་མེད་ནའང་ཙ་པིག་ཞིག་མ་ནས་མ་ཤེས་ནའང་ཉི་མ་རེ་རེ་ཡ་ཙ་པིག་ཙ་པིག་ཞིག་མ་ནས་མ་ཤེས་ནའང་དེ་ནས་ང་ལ་ཅིག་རྣམ་ཅོ་ན་ཚོར་མཁན་ཤེས་མཁན་ཀུན་བརྗེད་མ་བྱེད་ད། འདུག་ག་ལེ། དེ་ནས་མདང་ཅ་ལག་ཅིག་བསགས་ཏེ་ཡོད་ན། དེ་ནས་མདང་བསགས་མཁན་པོ་དེ་རིང་སྟོར། དེ་རིང་བསགས་མཁན་པོ་ཐོ་རེ་སྟོར། ཐོ་རེ་བསགས་མཁན་པོ་ནངས་ལ་སྟོར་ན་དེ་ནས་རང་ར་ཅིག་ཅིག་མ་ནས་ཅི་འདུག་ཅི་དོང་ཞིག་གི་བ་ལུ་ལ་ཅི་དོང་ཞིག་གི་ཕི་ཡ་ཟུ། དེ་ཟུག་ཟུ་མ་ཙོགས་ཤིག་ནོག་ཟེར་ཏེ་འདུག་ག་ལེ། དེ་ནས་ང་ཡང་རྟིང་མ་རྟིང་མ་འབྱོར་རིན་འབྱོར་རིན་སྔན་མ་སྔན་མ་སྟོར་རིན་སྟོར་རིན་རྟིང་མ་རྟིང་མ་འབྱོར་རིན་འབྱོར་རིན་སྔན་མ་སྔན་མ་སྟོར་རིན་སྟོར་རིན་ཆ་ན་དེ་ནས་རང་ར་ཅིག་ཅིག་པོ་མ་ནས་དེ་རིང་ཅ་ལག་པོ་ཅིག་ཅིག་པོ་མ་ནས་མེད་མཁན་ཆ་ནོག་ལེ། དེ་ཟུག་མ་ནས་ལ་ཁོ་རང་ངའི་བདེན་པ་ཁོ་རང་ཡིན་ཅེས་པོ་ད་ལག་ལེན་སོ་བདུན་མ་གཞུང་མ་ནས་ཆེན་མོ་ཡིན་ཀྱག། ཡིན་ན་ཡང་ད་ཚིག་བརྗོད་ན་ཚིག་མ་ནས་མང་པོ་ཞིག་མེད་དེ་ནོག། ཀི་ཏབ་ཆུན་ཅིག་མ་ནས་མ་ནོག། དེ་བའི་ནང་ནས་ཡང་ཆ་ད་ཁོ་རང་ཤོ་ལོ་ཀ་གཉིས་གསུམ་བཞི་ཆ་ནང་ཉན་ཅེས་ཡོད་ཀྱག། འདྲེ་ཁ་གྲངས་ཁ་གྲངས་ཚིག་པོ་དོན་དག་པོ་འགྲེལ་བཤད་རྒྱབ་པའི་ཆ་ནང་འགྲིག་ཅེས་པོ་ད་ཡོད་ཀྱག། ཁོ་རང་དེ་ཟུག་གང་མ་ནས་མ་མང་པོ་ཞིག་གིས་དེ་ཟུག་འགྲེལ་བཤད་སྐྱོན་ན་ནོག། ད་ཡིན་ན་ཡང་ཁོ་རང་ཤོ་ལོ་ཀ་རེ་རེ་ཚིག་རྐང་བཞི་བཞི་ཉི་མ་རེ་རེ་ལོ་ལོ་བཅོས་ཏེ་ལ་མོ་བཅོས་ཏེ་ཕྱོགས་གསུམ་ཞིག་ནས་ཟེར་ཏེ་འདུག་ག་ལེ། དང་པོ་དཔེ་ཙ་པིག་ཞིག་རྒྱས་པ་བཅོས་ཏེ་དེ་ནས་ཚིག་ཁོ་རང་ནི་ཟུག་ཟུག་ན་ཁ་དོག་ཞིག་ནས་ཀ་ཟུག་ཞིག་ནོག་ཟེར་མཁན་པོ་ཟེར་པ། དེ་ནས་དེའི་སྟེང་ནས་ཁོ་རང་ཚིག་ཁོ་རང་ནང་སྦྱར་ཏེ་ཅིག་ཟེར་ཁོ་རང་ཕྱོགས་གསུམ་ཞིག་ནས་ཟེར་མཁན་ཕྱོགས་ག་ནས་ཚུལ་ཙོགས་ཤིག་ཡིན། དེ་བའང་ཟེར་ཅེས་པོའང་དེ་ནས་ཙ་པིག་ཞིག་མ་ནས་མ་ནས་ཡང་མི་ཀུན་ནས་སེམས་མི་ན་པས་ཏན་ཏན་ཅིག་བཅོས་ཏེ་ཧ་གོ་ཅེས་སི་བསམ་པ་དང་རེ་བ་གཉིས་དེ་ཟུག་ཞིག་ཡིན། དེ་ནས་རང་རང་ཙ་པིག་ཙ་པིག་ཞིག་ཤེས་མཁན་པོ་ཇུ་ཇུ་ཞག་དང་ཞག་དང་ནི་དེའོ་མ་བརྗེད་ད་སེམས་མི་ན་བོར་ར་མཛད། དེ་སེམས་མེད་ན་བོར་ཤེས་གཅིག་པོ་མ་ན་ལ་དེ་ནི་ཉི་མ་ཉི་མའི་ལུས་ངག་ཡིད་གསུམ་མའི་ང་དང་བྱ་བ་ལ་ཀ་ཟུག་ཞིག་མཛད་ནའང་དེ་ཉམས་ལེན་ཙ་པིག་ཞིག་མཁྱེན་མཁན་ཤེས་མཁན་པོ་དེ་ནི་སེམས་གཅིག་པོ་ན་མ་ན་ལ་སེམས་མེད་ན་ལུས་ངག་ཡིད་གསུམ་མའི་ང་དང་བྱ་བའི་ནང་ཅིག་འདྲེས་ཤུགས་ཆེ་སེ་འབད་བརྩོན་མཛད་བརྩོན་འགྲུས་མཛད་ཟེར་ཏེ་ངའི་རེ་བ་ཡིན་སྨོན་ལམ་ཡིན། དེ་ནི་དེ་བོ་མཉམ་པོ་ཚང་མ་ལ་ཇུ་ལེ་ཐུགས་རྗེ་ཆེ་ཞུ་ཅེས་ཡིན།